ལུས་ལ་ཅང་མེད་པ་སང་ཏེ་ནེ་བྱི་པ་རིག་ས་རེ་ཧྲག་པ་རིག་ས་རེ་ཙུར་གི་ཟེར་འདུག་ཅེས་ཨིན་ན་ལེ། ཡང་ཅང་སྐྱིད་པོ་ཏན་ཏན་ལ་ཡོང་ཅེས་མ་ལེ། མིག་ནི་མཐོང་ཤེས་ལེ། ན་ཡིབ་ཅིག་ཡོངས་ང་ཅི་ཁང་པ་རུ་འགྲངས་ས་འདུག་སེ་འདུག་ལེ། ཅོབ་ར་སི་གོ་ནེ་ཏ་གི་ཅི་རུ་ངེ་ན་ལེ། འོ་ཨི་པག་པའི་རྒྱ་ལ་མི་ནུག། ཁྲུལ་ཁྱོང་པག་པའི་ཁྱོང་མ་ནང་ས་བ་ལྟ་ན་ཁྱེར་ཁན་ཟེར་འདུག་ངེ། ཏེ་ནེ་ང་ཅི་ཨ་བ་གུན་གོ་བ་འདུག་ངེ་ན་ལེ། མ་ཁྱེར་ཇུ་ཇུ་ཟེར་འདུག་པ། ཏེ་ནེ་ཐེ་རེ་མེ་རེ་ཇ་ཆ་མི་ནུག། ཏེ་ནེ་ཁོ་པེ་ནེ་བཏང་དགོས་སོང་། ཀོང་རེ་སི་མར་བཏང་སེ་སོང་། དེ་རིང་ངེ་ན་ལེ་ཨེན་སི་སི་མར་བཏང་སེ་སོང་། དང་ཀོང་རེ་སི་དོན་བཏང་། དེ་རིང་ཨེན་སི་དོན་བཏང་སེ་ཁན་ཏེ་ཏ་ན་ཡོང་འདུག། ལ་དྭགས་བོད་བི་ཧར་ལ་དྭགས་སི་མིང་ང་དགོན་པའི་ས་ཆ་ཐོབ་སྟེ་ནོག་པ། ཏེ་བོ་བ་ཀུ་ལི་བཀའ་དྲིན་ལ་ཐོབ་སྟེ་ལེ། ཅི་ཟེར་ན་བ་ཀུ་ལ་ན་པཎྜི་ཏ་ནེ་རུ་མ་ཉེ་མོ་ཏེ་ལེ། མཐོང་ཞིག་ཟེར་ལེ། ཧྲག་པ་ཟུམ་ཅན་ལེ། མུ་སུལ་མཱན་ཡོང་ན་ཧྲག་པ་སོང་སྟེ་ཟུམ་སྟེ་འོ་ཤེས་ཉེ་ལེ། མུ་སུལ་མཱན་ཡོང་དུ་ཁོ་ཧལ་ཧལ་ཅོ་ཏེ་ཟ་ནོག། པ་ཊ་ཝ་རི་བོ་བོ་ཊོ་ཞིག་ཡོད་ན་ཧིན་དུ་ཞིག་ཡོད་ན་ཏེ་ནེ་ཧྲག་པ་ས་ཏེ་འོ་ཤེས་ཉེ་ལེ། ཏེ་ཟུག་ཟུར་མོང་ཅན་ལེ། ཏེ་ནེ་ལ་དྭགས་སི་མི་མང་མ་མང་པོ་ཞིག་ཐུགས་རྒྱུས་ཟིན་ནོག། ཏེ་ནེ་ལྡིང་བི་རེ་ཨ་བ་དར་རྒྱས་ཨ་བ་བཀྲ་ཤིས་དར་རྒྱས། ཏེ་ནེ་ལོ་མང་པོ་ཞིག་ནེ་ལ་དྭགས་ལ་སྐྱབས་རྗེ་བ་ཀུ་ལ་རིན་པོ་ཆེ་སྐུ་ཐོག་གོང་མ་གུན་ནེ་མཉམ་པོ་ཕྱག་ལས་མཛད་ཁན་ལ་དྭགས་ལ་ཞབས་ཕྱི་ཞུ་ཁན་ཅིག་མ། ཏེ་ནེ་མཐོང་ངོམ་ཆེན་མོ་ཡོད་ཁན་ནི་ཏེ་ནེ་དབུ་སྐྱོང་ཅིག་བཞུགས་སེ་ཨིན་མིན་ལ་དྭགས་སེ་སྐྱོད་པ། ཏེ་ནེ་དག་ས་དེ་རིང་ཨི་ཁོང་ནང་མཉམ་པོ་ཞལ་ལྟ་ཨི་ཆུན་མེ་ན་ནེ་ངས་ཙ་པིག་མང་ཉུང་ཅིག་དྲི་བ་རིག་དྲི་ཅེས་སི་བརྩོན་འགྲུས་ཅོ་ཨིན། ཨ་བ་ལེ་ཆུང་དུས་སི་སྐོར་ནང་ཡང་ཏེ་ནེ་བ་ཀུ་ལ་རིན་པོ་ཆེ་ནང་མཉམ་པོ་ཕྱག་ལས་མཛད་ཁན་ནང་ཏེ་དུས་ལ་ལ་དྭགས་སི་ནང་ང་ཙམ་ཞིག་སྐལ་ལ་བྱུང་ཅན་ཏེ་སྐོར་ལ་སྐྱོད་པ། ཨ་བ་ལེ་ཆུང་དུས་ལ་ཏེ་ནེ་ཨ་བ་ལེ་གུན་ཀ་རུ་ཨ་ན་སག་ཏི་ལྕེམ་རེ་ལ་དན་ཏེ་ནོག་ག་ཤེས་ནོག་ལེ། ཀ་སུ་ང་སྐྱེ་ས་ལྕེམ་རེ་བ་ནོག། ཀ་ས་ལེ། ཏེ་ནེ་བ་ཀུ་ལ་རིན་པོ་ཆེ་ནང་མཉམ་པོ་ཞབས་ཕྱི་ཞུ་ཅེས་སི་དུས་པོ་ནམ་ཞིག་ནང་བ་ཐོབ་སེ་ནོག་ཨ་བ་ལེ། ད་མ་རྙིང་པ་ཨིན་ལེ། ཀ་ས། ང་བསམ་ན་བ་ཀུ་ལ་རིན་པོ་ཆེ་ཞབས་ཕྱི་ཞུ་ཁན་ནི་ཁྲོད་ནེ་ང་མི་རྙིང་ཤོས་ཤིག་ཨིན་ལེ། ཀ་ས་ཀ་ས་ཀ་ས། ཀ་ས། ཀ་ས། ཏེ་བོ་སྤྱི་ལོ་1900ཙམ 50 60གི་ནང་ཨིན་འགྲོ་ཨ་ལེ། ཨིན་འགྲོ་ལེ། ཀ་ས། ཏེ་ཙམ་རེ་ཀ་ཨིན་འགྲོ་ལེ། ད་མང་པོ་ཅིག་ང་ཡིད་དུ་ཡོད་ས་མ་རག་ལེ། ད་ང་ལོ་ཆེན་མོ་ཨིན་པ་སང་ཡིད་དུ་ཡོང་མ་རག་ལེ། གོ་མ་ཏེ་ནེ་ཧྲི་ཏེ་ན་ཞབས་ཏོག་ཡ་ཁོང་ནེ་ཀེམ་པེན་ཚུལ་ལ་ཞུས་པིན་ན་ཀ་ཟུག་ཤེས་ཞུས་པིན་ན་ཨ་བ་ལེ་ཞབས་ཏོག་ཀུན། གོ་མ་ང་ཏང་ལ་དྭགས་ལ་མ་པྲོབ་ལེམ་མ་འོ་བརྒྱལ་མང་པོ་འདུག་གོ་མི་མང་ལ་ལེ། ཏེ་ཟ་ནེ་ཅང་དབུ་སྐྱོང་ཞིག་ཡང་མ་ནེ་མི་འདུག་ལེ། ཏེ་ཟ་ནེ་ཏེ་ནེ་རིན་པོ་ཆེ་བ་ཀུ་ལ་དབུ་མཛད་དེ་ཏེ་ནེ་ལ་དྭགས་སི་ཉལ་བ་ཅན་གུན་ན་བར་དོ་ནེ་བུད་ཅེས་སི་ཕིའ་ཐབས་ཤེས་མང་པོ་མཛད་འདུག། ཀོ་ཤིས་མང་པོ་མཛད་འདུག། ཏེ་ཕིའ་ཨ་བ་བསོད་ནམས་དབང་རྒྱལ་གུན་མཉམ་པོ་འདུག། ངའང་མཉམ་པོ་ཡོད་པིན། ཏེ་ཟ་ནེ་ཕར་ལ་ཏེ་ནེ་ཁྲི་དེ་སྐོར་ལ་གོ་ཆོད་བཏང་ཅེས་སི་འགོ་ཚུགས་སོང་ན། ཀ་ས་ལེ། ཏེ་ནེ་ཏེ་སྟིང་ནེ་གཞུང་ཅིག་ག་ང་ཏང་མ་ཡང་ཨེ་ཇི་ཊེ་ཤན་ངོ་རྒོལ་ཆེན་མོ་རེ་ཡང་ཅོས་པིན། རང་སྐྱོང་ཚོགས་པའི་ཕིའ་ཡ་ཡུ་ཊི་ཕིའ་ལ་ལེ། ཏེ་དུས་ལའང་ཏེ་ནེ་ཨ་བ་ལེ་གུན་ནི་མ་ཀུ་ཅོ་མང་པོ་སལ་ལེད་པིན་ཟེར་འདུག་པ། ཏེ་དུས་གུན་ནི་ཀ་ཟུག་ཤིག་ག་ཟུག་རག་ལེ། སྤེར་ན་ཨེས་ཊི་ཕིའ་ཀུ་ཅོ་སལ་ལ་མཛད་ཀྱག་ཡ་ཡུ་ཊི་ཕིའ་མཛད་ཀྱག། ཀ་ས། ཀ་ས། ད་ཡུ་ཊི་ནང་ཏེ་གུན་ནི་ཁོའི་ཕིའ་ཀུ་ཅོ་མ་ཧྲན་ཏེ་བཏང་སོང་པ་ཡ་ལེ། ཨིན་ན་ཀྱང་སར་ཀར་ཉེ་རང་མ་དྲང་པོ་ཞིག་ཅོས་ཏེ་སེམས་ཧྲང་སྟེ་ལ་ཞིག་ཅོ་མི་ནུག་ལེ། དཔེར་ན་དག་ས་ང་ཏང་ཡུ་ཊི་ཐོབ་སྟེ་ནོག་པ། ཡུ་ཊི་ཐོབ་ཅེས་པའང་ཀུ་ཅོ་ཧྲན་ཏེ་བཏང་སྟེ་མ་ནེ་ཡུ་ཊི་མ་ཐོབ་ཉེ་རང་ལེ། ཏེ་ན་ཚ་བ་ཉེ་རང་ལེ་ང་ཏང་ཀར་བེ་ཀར་ལ་སོགས་པ་ཏག་ལིབ་ཏེ་ཟ་ནེ་ཉེ་རང་ལེ་སྐྱིད་པོ་སེ་བསམ་པ་བཏང་ཅེས་ཡོང་མ་ནེ་བ་ལེ། སྡུག་པོ་ནང་ནེ་བུད་ཅེས་སེ་བསམ་པ་བཏང་ཅེས་མ་ནེ་ལེ། འོ་ན་འོ་ན་འོ་ན་ཀ་ས་ལེ། ད་དག་ས་དང་དེ་རིང་སྐྱིད་པོ་ན་སྡུག་པོ་ཞུ་ཞིག་ན་ཏེ་ཟ་ནེ་ལ་དྭགས་སི་མི་ཚེ་ཀ་ཟུག་ཤིག་ཡོང་འདུག་པིན་ལེ། དག་ས་ནེ་སྤེ་སེ། དག་ས་ནང་སྤེ་སེ་ཏེ་ཟ་ནེ་མ་སྐྱིད་པོ་ཡོང་ཅེས་མ་ལེ། མ་སྡུག་བསྔལ་ཡོང་ཅེས་མི་གུན་ན་ཟ་རྒྱུ་འཐུང་རྒྱུ་དཀོན་པོ་ཡོང་ཅེས་ལེ། ཏེ་དག་ས་མ་ནེ་ཟ་རྒྱུ་འཐུང་རྒྱུ་ནོ་ཀྲི་ཐོབ་ཅེས་མི་གུན་ན་མུ་ལ་ཟིམ་ཡོད་དེ་ནོག། ཡོང་སྒོ་མ་རྒྱལ་ལ་ཏེ་ནོག། ངས་བསམ་མེད་ན་སྔན་མའི་སང་དག་ས་སྐྱིད་ད་ཡོད་དེ་ནོག་ལེ། ཀ་ས་ལེ། ཨ་བ་ལེ་གུན་ལ་ད་ཏེ་དུས་ལ་རང་དབང་ཐོབ་ཟེར་ཟ་ནེ་ད་1947གུན་ནི་ནང་ང་ཏང་རང་དབང་ཐོབ་ཟེར་ནོག་ཧ་ལེ། སྐྱོད་པ་ཏེ་ཟ་ནེ་ཨ་བ་ལེ་གུན་ཕྲུ་གུ་ཡོད་པིན་ན་ཡ་ཏེ་ཟ་ནེ་རང་དབང་ཐོབ་ཟེར་མི་གུན་ཐད་འདུག་པིན་ན་ཀ་ཟུག་ཤིག་ཏེ་ཡིད་དུ་རག་མི་རག་ལེ། ཏེ་ཟ་ནེ་ཡིད་དུ་རག་ལེ། རང་དབང་ཐོབ་སྟེ་མ་ནེ་ང་ཏང་ལ་དྭགས་སི་ནང་ཀུ་ཅོ་རྒྱ་ཆ་མ་ནེ་ཧ་གོ་ད་ཅི་ཞིག་ཉེ་རང་ལེ། སྐྱིད་པོ་ཅོ་རུག་ཉེ་རང་ལེ། ང་ཏང་རྒྱ་གར་ལ་རང་དབང་ཐོབ་སྟེ་ནོག། ཨང་རེས་པའི་ཡོག་ནེ་བུད་དེ་ནོག། ང་ལ་ང་ཏང་ཟུ་ལུམ་ཡོད་དེ་ནོག། དག་ས་ཟུ་ལུམ་མེད་ཁན་སོང་སྟེ་ནོག་ཟེར་ཀུ་ཅོ་བཏང་འདུག་ཉེ་རང་། ཀ་ས་ལེ། ཏེ་ནེ་ཏེ་སྟིང་ནེ་ང་ཏང་མི་གུན་ལ་ཡང་ཟུ་ལུམ་མང་པོ་ཡོད་ཀྱག། ཏེ་ནེ་ཏེ་ཚང་མ་བུད་ཅེས་སི་ཕིའ་བ་ཀུ་ལ་རིན་པོ་ཆེ་ནང་ཨ་བ་དབང་རྒྱལ་གུན་ནེ་མཉམ་པོ་ཕྱག་ལས་མཉམ་པོ་མཉམ་པོ་མཛད་ད་ཨ་བ་ལེ་རེ་གུན་ནང་ཏེ་ནེ་མཛད་ཀྱག་སྐྱོད་པ། ཏེ་ཟ་ནེ་ཏེ་སྟིང་ནེ་ཟུ་ལུམ་ཅི་ཅི་རིག་འདུག་པིན་ལེ། ང་ཏི་ཀ་མི་འོས་པ་ཆ་ཅེས་ཅི་རིག་འདུག་པིན་ལེ། མ། ད་ཟུ་ལུམ་ཚང་མའི་སང་སྤེ་ར་ཏེ་བོ་འདུག་ལེ། ཟུ་ལུམ་ད་མ་ནེ་མང་པོ་ཡོད་དེ་ནོག་ལེ། ཏེ་ཨིན་ན་ཀྱང་ཉེ་རང་ང་ཏང་ལ་དྭགས་སི་རིག་གཞུང་ལ་དྭགས་སི་ཀལ་ཅར་ཁ་ཐུམ་ཆ་ཅེས་སི་འཇིགས་རི་ཡོད་པིན་ལེ། ཏེ་བོའི་བྱས་ཏེ་ངས་ཁོང་ཆེན་མོ་གུན་ན་མཉམ་པོ་ཞབས་ཕྱི་ཞུས་ཏེ་ང་ཏང་སྐད་ཡིག་གི་ཕིའ་མ་ཧྲན་ཏེ་ཀུ་ཅོ་བཏང་སོང་། བྷོ་ཊི་སྐད་ཡིག་གི་ཕིའ་ལེ། ཏེ་ནེ་ བོད་དི་བེ་ཧྲན་ཏེ་ཀོ་ཅི་དང་སྨེ་ལེ། ཅི་ཟེར་ན་ལ་དྭགས་སི་བདེ་སྐྱིད་པོ་ནང་རྒྱ་གར་རི་བདེ་སྐྱིད་པོ་བོད་ལ་རག་ལས་པ་འདུག། བོད་པོ་བཟོ་ཅེས་པའི་བཞག་སྟེ་དེ་རིང་ང་ཏང་རྒྱ་གར་ལའང་བར་དོ་ཧྲན་ཏེ་ཡོད་དེ་ནོག་ཅུ། ང་ཏང་ལ་དྭགས་སི་མི་མང་ལའང་བར་དོ་ཡོད་དེ་ནོག་ལེ། དེ་ནི་རྒྱ་གར་ཡུའང་ཐུགས་བསམ་ཅིག་མང་པོ་གསལ་ཁོ་ཆ་མི་ནུག་ཉེ་རང་ལེ། རྒྱ་མི་སང་ཉེ་རང་ང་ཏང་རྒྱ་གར་ལ་མ་འདྲ་ནི་གཉའ་གནོན་མང་པོ་བཏང་ཉེ་རང་ལེ། དཔེར་ན་ན་ནིང་ཉེ་རང་ལེ་གལ་ཝན་ན་ལེ་ན་ང་ཏང་མི་20་ཉི་མ་གཅིག་གཅིག་ག་ས་ཏེ་བཏང་ལེ། ང་ཏང་མ་ནེ་ཏེ་ཀུན་མ་ནེ་མི་ས་ཙོགས་ཤིག་མ་ནེ་ཡོད་མོ། ཏེ་ཟུག་ཟུ་ལུམ་མང་པོ་ཆ་རུག་ལེ། ཤ་ཡད་དག་སང་ཀོ་ཅོ་མང་པོ་ཞིག་བཏང་བཏང་སེ་ནོག། བཏང་དགོས་ཤེས་ནོག། དག་སང་ཉེ་རང་ལེ། ཅི་ལོ། ཀ་ས། ཡང་སྤྱི་དང་རང་དབང་མང་པོ་ཐོབ་དགོས་ཤེས་རག་ཟེར་ཏེ་ཀོ་ཅོ་བཏང་ནོག། ཀ་ས། ང་རང་ཕྱོགས་ནང་ལེ་ངའི་ཚོགས་པ་ཞིག་བཙུགས་པ་ལེ། ཧི་མ་ལ་ཡན་ཚོགས་པ་ཟེར་མཁན་ཞིག་ལེ། ཏེ་ཚོགས་པ་བོ་ང་ལ་མེད་པ་འཇུག། བསམ་པ་ཞིག་བཏང་སྟེ་ང་ཏང་ཤེས་རིག་པོ་ཉམས་འདུག། ང་ཏང་སྐད་ཡིག་པོ་ཉམས་འདུག། ང་ཏང་རང་དབང་པོ་ཁ་ཐུམ་ཆ་རུག། ཏེ་བོ་དགོས་ཤེས་རག་ཟེར་ཏེ་ཀོ་ཅོ་ཧྲན་ཏེ་མ་མང་པོ་ང་གོ་ནས་དཔེར་ན་པད་ཡ་ཏྲ་མ་ནེ་ཧ་ལང་ཀི་ལོ་མི་ཊར་རམ་1800་རིག་གུ་ཇ་རཱཏ་ནེ་ལྡི་ལི་ཚག་པ་ཅོས་པ་ཉེ་རང་ལེ། ཡང་མཉམ་པོ་མཉམ་པོ་བོད་དི་དོན་སེ་ཕི་ཡ་ང་བ་ལེ་གུན་ནེ་མ་ཞབས་རྡུལ་མང་པོ་མཛད་སྐྱག་པ། ཨ་རུ་ན་ཅལ་ནེ་ཕར་ལ་མཛད་པིན་ན་ཀ་ནེ་མཛད་པིན། བོད་དི་སྐོར་ནང་ཉེ་རང་ལེ་སྐད་ཡིག་གཉིས་ཀའི་ཕི་ཡ་ཧི་མ་ལ་ཡན་ཚོགས་པ་ཟེར་མཁན་བོ་བཙུགས་ཅེས་པོ་ཁོ་རང་བོད་དོན་དང་སྐད་ཡིག་གི་ཕི་ཡ་དམིགས་ཡུལ་གཙོ་བོ་བོར་ཏེ་ང་ཞེ་ཏེ་བོ་བཙུགས་སེ་ལེ། ཏེ་བོ་བཙུགས་ཅེས་པའི་བཞག་སྟེ་ངའི་བསམ་པའི་ནང་ང་ཞེ་པད་ཡ་ཏྲ་ཅོས་པ་ལེ་གུ་ཇ་རཱཏ་ནེ་ལྡི་ལི་ཚག་པ་ལེ། ངའི་བསམ་པའི་ནང་ལ་དྭགས་ནེ་ད་ཀ་ནེ་པ་ལྡི་ལི་རྒྱ་གར་གང་པོའི་ནང་ཉེ་རང་ཏེ་ཟུག་ཡ་ཏྲ་ཞིག་ཅོས་པ་མེད་འགྲོ་ལེ། ཡིན་ནའང་རྒྱ་གར་གཞུང་གི་ད་རུང་ཉེ་རང་བོད་དི་ག་མ་བཏང་མ་བཏང་ཉེ་རང་ཅུ་ཤེ་ཌུལ་ཨེ་དེ་ན་ལེ། ཏེ་ན་ཚོ་ཉེ་རང་ལེ་བོད་པའི་སྐོར་ལའང་མ་རྒྱལ་ལ་ཅིག་བློ་ཁེལ་པོ་ཅིག་མི་ནུག་བསམ་མ་རག་ཉེ་རང་ལེ། དག་ས་ཉེ་རང་ལེ་རྒྱ་མི་སེ་ང་ཏི་བོད་དི་ས་མཚམས་མེ་ན་མ་གཉའ་གནོན་གོམ་གནོན་མ་མང་པོ་ཅོ་ནོག་ལེ། ངའི་བསམ་པའི་ནང་ནམ་ཚག་པ་ང་ཏང་བོད་དི་བསམ་པ་མི་བཏང་ཏེ་ཚག་པ་རྒྱ་གར་ལ་སྐྱིད་པོ་ཡོང་ཅེས་མི་ནུག་ལེ། ཏེ་པེ་ང་ཏང་ཡུལ་པའི་ཆོས་སི་སྐད་ཡིག་གི་སྐོར་ཞིག་ཡིན་ནའང་འདྲ། ཤེས་རིག་གི་སྐོར་ཞིག་ཡིན་ནའང་འདྲ། ང་ཏང་བོད་དི་སྐོར་ལ་བསམ་པ་བཏང་སྟེ་མ་ནེ་ཡང་ཡང་བསམ་པ་བཏང་སྟེ་ང་ཏང་ཅང་ཁ་ལོ་ཞིག་ཡོང་ཅེས་མི་ནུག་བསམ་མ་རག། ཀ་ས་ཨ་བ་ལེ་ཏན་ཏན་ལ་ཞུ་ཏེ་ང་ཏང་ས་མཚམས་སུ་པ་གལ་ཏེ་བོད་པོ་བརྟན་པོ་ཡོད་ན་ཏེ་ནེ་ལ་དྭགས་རང་བཞིན་ནི་སན་བརྟན་པོ་ཡོད་ཅེས་ཡིན་ནོག། ཏན་ཏན་ལ་ཞུ། ཏེ་ནེ་ཡང་དུས་རི་ཀ་དག་ས་ང་ཏང་ཨི་ཨ་ཟུག་ཞུ་རུག་པ་ལེ། ཨི་ཨ་བི་ཆེན་མོའི་ཡུ་ར་ཞུ་ཅེ་ན་ཨ་བི་ཆེན་མོའི་ཀ་ནལ་ཞུ་ཅེ་མ་ན་ཨི་བོ་ལེ། ཡང་ལིང་ཆོ། ཏེ་ཟ་ནེ་བོད་པ་གུན་མང་པོ་ཚུགས་བཅུག་ཟ་ནེ་ཡང་ཏེ་ནེ་ཞིང་གཤེགས་དམ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ལེ་གུན་ནང་ཏེ་ནེ་ཨ་བ་ལེ་གུན་ནི་ཡང་ཕྱག་ལས་མང་པོ་མཛད་ཀྱག་ཞུ་རུག་པ། ཏེ་སྐོར་ལ་ཅི་མོལ་ལ་མཛད་ནེ། ཏེ་ཟ་ནེ་ཉེ་རང་ལེ་ང་ཏང་གཞུང་བོ་ཀ་ཤི་མི་རི་གཞུང་ཡོད་པིན་ལེ། ཀ་ཤི་མི་རི་གཞུང་བོ་ཨི་ཀ་ང་ཏང་ལ་དྭགས་སི་མི་གུན་ན་གཞིས་ཆགས་ཅོ་ལ་མ་རོགས་རམ་ཅིག་རྒྱལ་ལེགས་མ་ཅོས་ལེ། ཏེ་ནེ་སྐྱབས་རྗེ་རྟོགས་ལྡན་རིན་པོ་ཆེ་དབུ་བཞེས་ཏེ་ང་ཞ་གུན་ཞབས་ཕྱི་ཞུས་ཏེ་མ་ཧྲན་ཏེ་ལ་ཅོས་པིན་ཞུ། ཏེ་ནེ་ཨི་ས་ཀྱད་པོ་ལ་དྭགས་པ་དང་མ་ན་ཨི་སྐྱབས་བཅོལ་པ་གུན་ན་སྐབས་ཐོག་བཏང་དགོས་ཤེས་ནོག་ཟེར་ཏེ་ཟེར་ཤེས་པའི་བཞག་སྟེ་ཏེ་ནེ་ཏེ་སྟིང་ནེ་ཀ་ཤི་མིར་གོར་མེན་ནེ་མན་ཏྲི་བན་ཏྲི་ཡོངས་ཏེ་ཨི་ས་ཀྱད་པོ་བོད་པ་གུན་ལ་བོད་ད་ལ་བ་ད་ལ་ཡེ་ད་ལ་བཏང་སྟེ་ནོག་ལེ། ཏེ་བོའི་ཀ་ནེ་ཏེ་ནེ་བོད་པ་གུན་གཞིས་ཆགས་ཆ་ཅེས་ཟེར་ན་ལ་མོ་སོང་སྟེ་ཏེ་མ་ནེ་ཁོང་གུན་ནང་དཀགས་པོ་ཆ་ཅེས་ཡོད་ཀྱག་ཏེ་དུས་ལ། བོད་པ་གཞིས་ཆགས་མ་ནེ་མ་སོང་ལེ། ཏེ་སང་སྔན་ལ་བོད་པ་གཞིས་ཆགས་མང་པོ་ཡོངས་ཏེ་ཌི་སི་ཅིག་ཡོད་པིན་ལེ། ཀ་ནེ་ར་ཇ་ཟེར་ཁན་ཅིག་ལེ། ཏེ་ར་ཇ་བོའི་ཨ་རེ་སྟག་ནེ་ཐང་ཅིག་ཀ་ཁྱེར་ཏེ་ས་ཀྱད་ཅོ་ཁན་ཅོས་ཏེ་ཏེ་ཀ་བོད་པ་གུན་གཞིས་ཆགས་ཅོ་ཁན་ཅོ་ཅེས་ཅོས་པ་གཞི་མ་ཆགས་ལེ། ཏེ་མ་ཆགས་པ་སང་སྟིང་ནེ་ཨི་ཨ་བི་ཀ་ན་ལེ་ས་ཀྱད་བོ་བོད་པ་གུན་ན་བཏང་ཅེས་པོ་བཞག་སྟེ་དེ་རིང་བོད་པ་གུན་ན་བསམ་པ་ཅི་ཡོད་ནི་ཅི་ཤེས་ཉེ་རང་ལེ། ཨ་སེལ་བོ་ཏེ་ཟེར་ནེ་རྟོགས་ལྡན་རིན་པོ་ཆེ་དབུ་བཞག་སྟེ་ཡ་ང་གུན་ན་མ་ཧྲན་ཏེ་ལ་ཅོས་པིན་ལེ། དེ་རིང་བོད་པ་གཞིས་ཆགས་ཆ་ཅེས་པོ་ཁོ་རང་ཏེ་གུན་ནི་བཀའ་དྲིན་ཨིན་ནོག་ལེ། ང་ཏང་བོད་པ་གུན་ན་རོགས་རམ་མཛད་དགོས་ཤེས་པོ་མ་ཁག་ཅན་ཨིན་ནོག་ལེ། ཅི་ཟེར་ན་བོད་མེད་ན་ང་ཏང་སྐད་ཡིག་མེད་ཀྱག་ལེ། ང་ཏང་རིག་གཞུང་ཨིན་ནོག་ལེ། ང་ཏང་ཀལ་ཅར་ཨིན་ནོག་ལེ། ང་ཏང་ཆོས་ཨིན་ནོག་ལེ། ཏེ་ཚང་མ་བོད་ནེ་ཡོངས་ཁན་ཀྱག་ཨིན་ནོག་ལེ། ནོ་ནོ་རང་ཐུགས་རྒྱུས་སུ་འགྲོ་ལེ། དག་ས་ང་ཏང་ལ་དྭགས་སི་ནང་ནང་པའི་ཆོས་ཡོད་དེ་ནོག་ལེ། དཔེར་ན་ནང་པའི་བླ་མ་ཅིག་ག་ཆ་བཞག་ན་དགེ་ལུགས་པ་ཡོད་དེ་ནོག་ཇུ། བཀའ་བརྒྱུད་པ་ཡོད་དེ་ནོག་ཇུ། ས་སྐྱ་པ་ཡོད་དེ་ནོག་ཇུ། ཏེ་ན་ཚོགས་རྙིང་མ་པ་ཡོད་དེ་ནོག། ཏེ་ཚང་མ་བོད་ནེ་འཕེལ་ཏེ་ཡོང་ཁན་ཅིག་མ་ནེ་རྒྱ་གར་ནེ་ཌའི་རེཀ་ཡོང་ཁན་ཅིག་ མ་ནི་མ་ནོག་ལེ། དེ་བས་བོད་དྲིན་ཅན་ཡིན་ནོག་ལེ། དེ་དྲིན་ཅན་ལ་དྲིན་ལན་ཅི་ཡང་ང་དང་འཁོར་ཅེས་སི་ཞབས་ཏོག་རྒྱལ་ལ་ཁྱོད་ཅིག་ཞུ་ཐུབ་སེ་ཅང་ཐུབ་ཐུབ་པ་ཅིག་ཙོགས་ཤིག་མ་ཚོར་ལེ། དེ་ནང་ང་ནང་ཧི་མ་ལ་ཡན་སི་ང་ཅི་ཚོགས་པ་ངོ་ནས་མ་ཧྲན་ཏེ་ལ་ཅོས་མེད་ལེ། གུ་ཇུ་རཱཏ་ནས་ལྡི་ལི་ཚག་པ་པད་ཡ་ཏྲ་ཅོས་མེད་ལེ། 1800 किलोमीटर हम चला था जी। དེ་བས་བཞག་སྟེ་ངའི་སེམས་མེད་རག་ལེ། ང་ཅག་རང་མ་སེམས་མེད་ན་སེམས་ཤུགས་ཞུགས་ཏེ་རག་ལེ། བོད་པ་སྤྱི་ཚོགས་སི་ནང་ཐད་པོ་དེ་ནོག་ལེ། ལ་དྭགས་པའི་ཕྱོགས་ནས་རོགས་རམ་ཅོས། ཧི་མ་ལ་ཡན་སི་པའི་ཕྱོགས་ནས་རོགས་རམ་ཅོས། དེ་མ་རྒྱལ་ལ་སོང་སམ་ར་དག་སང་རོགས་རམ་ཅོ་ཅེས་རག་པ། ད་ང་ཙོགས་ཁོ་ན་ཡིན་ན་ལེ། སི་ཡད་རྒྱལ་ལ་མི་ཅེས་པའི་བཞག་སྟེ། ད་ཅི་ཞིག་གཟུགས་པོ་ཁྲིག་མི་ཅེས་པའི་བཞག་སྟེ། མང་པོ་ཞབས་ཕྱི་ཞུ་ཉན་མི་རག་ལེ། ཉན་ན་ད་རུང་ཞུ་ཅེས་རག་ཞུ། བུ་ལོན་ནི་ནང་བཞུགས་སེ་ཡོང་ཅེན་ཟེར་འདུག་སྟེ་བུ་ལོན་ན་བུད་བཅུག་སྐ་ནི་ནང་ང་དེ་ནི་བ་ཀུ་ལ་རིན་པོ་ཆེ་གུན་ནི་མ་ཕྱག་ལས་གང་ཤན་མཛད་ཀྱག་མོལ་འདུག་པ་སྐྱོད་པ་དེ་གུན་ཀ་ཟུག་རིག་ཡོང་ཅེན་ཅི་རིག་ཡོང་ཅེན་མི་གུན་ནི་གནས་སྟངས་ནས་ལུག་པ་ལེ་ཀ་ས་ལེ། དེ་ཟ་ནེ་ལེ། ང་དང་དག་ས་མི་མང་པོ་མོལ་འདུག་པ་ངན་མ་མ་ནེ་སྐྱིད་པོ་ཡོད་ཀྱག་ཟེར་ཏེ། སྐྱིད་པོ་ཡོང་ཅེས་མན་ལེ། བུ་ལོན་ཐོབ་ཅེས་མན་མི་གུན་ན་མ་ནེ་ལེ། བུ་ལོན་ཅི་ཟེར་ཤོག་ཀེ་ཇི་4བུ་ལོན་བཏང་ན་དེ་བ་ཀེ་ཇི་5སེ་ལོག་ཏེ་ཁྱེར་ཅེན་གཞི་མ་ལྔ་ཟེར་ཤེས་ཡིན་ལེ། དེའི་སྟེང་ནེ་ཡིན་ན་ལེ། དེ་ནེ་མི་གུན་ན་ལས་ཅོ་ཅུག་ཅེན་ལེ། ཁང་པའི་ལས་ཅོ་ཅུག་ལེ། ཀུ་ལི་ཅོ་ཅུག་ཅེན་ལེ། ཏན་ཁ་མ་ནེ་བཏང་ཅེས་མན་ལེ། དེ་ཚང་མ་བུད་ཅེས་སི་ཕི་ཡ་བ་ཀུ་ལ་རིན་པོ་ཆེ་དེ་ན་ཙོགས་ཡང་ང་ཞ་ཚང་མས་མ་ཧྲན་ཏེ་ལ་རྒྱལ་ལ་ཅོས་སུ་འཇུག་དེ་བས་བཞག་སྟེ་དེ་བུ་ལོན་ཚང་མ་བུད་དེ་ནོག་ལེ། དེ་ཟ་ནེ་ཕྱུག་པོ་གུན་ནི་མ་ཧྲན་ཏེ་དབང་བསྐུར་ལ་ནོག་ལེ། ངས་ཞུ་ཡ་ལེ་དཔེར་ན་ཟླ་བ་ལྔ་པའི་ནང་ང་བདུན་པའི་ནང་བུ་ལོན་བཏང་ན་ལེ། ཁལ་ཟེར་ཤེས་པ། ཁལ་10བཏང་ན། དེ་བ་གཞི་མ་ལྔ་སེ་བདུན་པ་ནེ་བརྒྱད་པ་དགུ་པའི་ནང་གཞི་མ་ལྔ་སེ་ན་ལོག་སྟེ་ཁྱེར་ཅེན་ལེ། དེ་ལོག་སྟེ་ཁྱེར་མ་ཉན་ན་དེ་ནེ་དེ་བ་ཕར་ལ་ཕར་བཀལ་ཏེ་མ་མང་པོ་ཁྱེར་ཅེན་ལེ། དེ་ནེ་དེ་ཉལ་བ་ཅན་གུན་ན་སར་ཀ་རི་མུ་ལ་ཟིམ་ཤུགས་ཅན་པ་ཝར་ཅན་གུན་ནི་ཡ་ཏོ་ཅོས་ཏེ་ཉལ་བ་ཅན་ལ་མ་ཧྲན་ཏེ་ལག་བཏང་ཅེན་ལེ། དེ་སྟེང་ནེ་ཉལ་བ་ཅན་པོ་མེད་མཁན་ཆེན་ཆེན་སོང་ལེ། དེ་ནེ་ཅི་སོང་ལས་མང་པོ་བིང་ཇུ། ཌི་ཕེན་སི་ཨར་མི་མང་པོ་བིང་ལེ། དེ་ཚོ་གི་ཏར་ཀི་དེ་ལ་སང་ར་བ་རུ་མང་པོ་ཅན་སོང་པ་སང་དེ་ནེ་མི་ཚང་མ་དང་དེ་སྐྱིད་པོ་དུ་ནོག་ལེ། སྔན་མ་སྐྱིད་པོ་མ་ནེ་ཡོང་ཅེས་མ་ཟེར་ར་ནོག་ཆེན་ཟེར་ར་ནོག་ལེ། ནོ་ནོ་ནོ་ནོ། ཀ་ས་ཀ་ས་ཀ་ས། ཡང་དེ་ཟ་ནེ་ང་དང་ཚོང་འབྲེལ་ཅིག་ཡར་རྐྱེན་ནང་མཉམ་པོ་ཚོང་འབྲེལ་མང་པོ་ཡོད་དེ་ནོག་སོང་པ་དེ་བོ་གཞུང་ཅིག་ག་བན་སོང་སྐྱག་ད་ས་ན་1950གུན་ཡ་60གུན་ནི་སྟིང་ནེ་བརྗོད་ནོག་དེ་ནེ་ཚོང་འབྲེལ་གུན་ཡ་ཡར་རྐྱེན་ནེ་ཚོང་ཁྱོང་དག་ས་ང་དེ་མང་པོ་ཞིག་ཧོར་རེ་མོལ་འདུག་པ། སོང་པ་དེ་ཙོགས་ཚོང་འགྲུལ་ལ་རིག་ཨ་བ་ལེ་གུན་ཕྲུ་གུ་ཟ་ནེ་གཟིགས་ས་མ་གཟིགས་ལེ། ང་ཅག་ཆུན་ཟ་ནེ་མཐོང་ལེ། ཀ་ས། ཡར་རྐྱེན་པ་མ་མང་པོ་ཆེན་ཚོང་པ་ལེ། དག་ས་ལས་མང་པོ་ཞིག་མ་ང་ཅན་ཏར་ཀི་སོང་ཏེ་ནོག་ལེ། ལས་མང་པོ་ཞིག་མ་ནེ་མ་ཆ་ཡ་ནོག་ལེ། ཏེ་ཏེ་ན་བསམ་པ་བཏང་ན་ཡར་རྐྱེན་ནེ་ང་བོང་100 200ཁྲིད་དེ་ཡོང་ཅེན་ལེ། དག་ས་ནུབ་ར་ནེ་ང་བོང་རིག་ཡོད་ན་ཡར་རྐྱེན་ནེ་ཡོངས་ཏེ་ལུས་སོང་ཀ་ནེ་ང་བོང་ཕྲུ་གུ་བུ་གུ་ཆད་ཆད་མཁན་ངལ་མཁན་ལུས་མཁན་སོང་པ་སང་དེ་ཀ་ལུས་ཏེ་ནོག་དེ་མ་ནེ་ནི་ཡར་རྐྱེན་ནེ་ང་བོང་ཡོང་ཅེན་ཇུ། ཡར་རྐྱེན་ནེ་ཀ་ལིན་ཡོང་ཅེན་ཇུ། ཡར་རྐྱེན་ནེ་ཕིག་པ་ཡོང་ཅེན་ལེ། མ་མང་པོ་ཏྲེད་ཡོང་ཅེན་ལེ། དེ་སང་ཏྲེད་དྲག་ཆེ་བ་བོ་བྱང་ཐང་ནེ་ཡོང་ཅེན་ལེ། བྱང་ཐང་ནེ་ཨི་ཟུག་ཏྲེད་ཆེན་མོ་ཡོང་ཅེན་ལེ། ཨི་ཟུག་ཚོང་ཆེན་མོ་ཡོང་ཅེན་ལེ། ང་དང་ལེ་ནེ་ཤམ་ནེ་ཏེ་ནེ་གཏིང་མོ་སྒང་ནེ་མྱུར་ལ་ནེ་ས་སྤོ་ལ་ནེ་བ་སྒོ་ནེ་དེ་ཚང་མ་གྲོང་པའི་ཨ་བ་ཚང་མ་བོང་བུ་ཁྲིད་དེ་ཟླ་6འཁོར་ཏེ་ཡོང་ཅེན་ལེ། བོང་བུ་ནས་བཀལ་ཏེ་ཁྱེར་ཅེན་ཇུ། ཕ་ཏིང་བཀལ་ཏེ་ཁྱེར་ཅེན་ཇུ། ཅུ་ལི་བཀལ་ཏེ་ཁྱེར་ཅེན་ཇུ། ར་ཟོ་བཀལ་ཏེ་ཁྱེར་ཅེན་ལེ། ཨ་ནེ་ཏེ་ནེ་ཉེ་རང་ལེ་ཚ་རྒྱ་ཏེ་ཁུར་ཏེ་ཡོང་ཅེན་ཇུ། མར་ཁུར་ཏེ་ཁྱོང་ཅེན་ཇུ། ཙ་རུ་ཁུར་ཏེ་ཁྱོང་ཅེན་ཇུ། ལེ་ན་ཁུར་ཏེ་ཁྱོང་ཅེན་ཇུ། ཏེ་ནེ་ཨོར་ཏ་ཨོར་ཉེ་རང་ལེ་པ་ཤི་མི་ན་ཁྱོང་ཅེན་ཇུ། ཙོ་སྐུལ་ཟེར་ཁན་ཁྱོང་ཅེན་ཇུ། ཙོ་སྐུལ་ཏེ་དུས་ལ་ཀི་ལོ་ཁྱེར་མོ་12000 18ཁྱེར་དུག་ལེ། དང་ཏེ་ནེ་ཏེ་ཀི་ལོ་ཧ་ལམ་50000 60ཟེར་རེ་འགྲོ་ལེ། ཏེ་ཟུག་ཏྲེད་ཅིག་ཡོང་ཅེན་ལེ། ཏེ་སྟིང་ནེ་ང་ཅི་མང་ཉུང་ཞིག་ཏྲེད་པོ་བྱང་ཐང་པེ་ཧོ་ཤེ་རག་ཟེར་ཏེ་རྒྱ་གར་གཞུང་རིག་ཕུལ་ལུན་པ་ནང་ཏག་ཞིག་མ་ཅོས་ལེ། ཡང་རྒྱ་གར་པེ་རྒྱ་གར་མང་པོ་ཏྲེད་པེ་ནོག་ལེ། ང་དང་ཨེ་ཀ་པེ་མ་ནོག་ལེ། དག་ས་ཉེ་རང་ཏྲེད་པེ་ཅེས་པོ་བོར་ཏེ་ཨི་རྒྱ་མི་གུན་ནི་མགོ་འཁོར་བཏང་སྟེ་ཁོ་རང་གུན་ཚང་སྟེ་ཡོང་ནོག་ཞག་ཞག་ཚང་སྟེ་ཡོང་ནོག་ཆུ་ཤུལ་ནེ་ཚང་སྟེ་ཡོང་སྟེ་ནོག་ལེ། ཏེ་ན་ཙོགས་ འདེམས་འཇོག་ནེ་ཚང་སྟེ་ཡོངས་ཏེ་ནོག་ལེ། ང་ཏི་ས་ཀྱད་མང་པོ་གི་ཀབ་ཟ་ཅོས་སེ་འདུག་སེ་ནོག་ལེ། ད་རུང་ཡང་ཅི་ཅོ་ཅེས་ནི་ཅང་ཧ་མ་གོ་ལེ། ས་ན་1947གུན་སང་སྔན་ལ་ཏེ་ནེ་ང་ཏང་ཨི་བྱང་ཐང་ནེ་ཚོང་འབྲེལ་ཡོད་ཁན་བོ་མ་ནེ་སྐར་རྡོ་བལ་ཏི་སྟན་ཚུགས་པའང་འདུག་ལ་མེད་ཀྱག་ལེ། འོ་ལེ། ཀ་ས། ཏེ་ཟ་ནེ་ཨི་ཟུག་ཚོང་ཡོང་ཅེས་ལེ། ཚ་ཀི་ལོ་ཚ་འོ་ཚ་ར་ལུག་ཧ་ལམ་600 700 ཚ་ཀལ་ཏེ་ཁྱོང་ཅེས་ལེ། ཏེ་བོ་ང་ཞའི་ལྕེམ་རི་ནེ་མ་ནེ་ཨིན་བ་ཐུ་ལ་ཡོང་ཆོག་ཅེས་མེད་ལེ། ཏེ་ཁ་ཏེ་ནེ་བོད་པ་གུན་ནེ་ཚོང་ཁྲིམས་ཟེར་ཏེ་ཨབ་སར་ཞིག་ཙོགས་ཤིག་པ་ཀ་སི་ཊམ་ཨབ་སར་ཞིག་ཙོགས་ཤིག་ཉམ་པོ་ཡོང་ཅེས་ལེ། ཏེ་བོའི་ལྕེམ་རི་རུ་བོར་ཤེན་ལེ། ཅི་ཟེར་ན་ལྕེམ་རི་དགོན་པའི་ཞིང་ཁ་མ་ནེ་ཡང་དལ་དལ་འདུག་ཅུག་ཅེས་མེད་ལེ། ཅི་ཡ་ལྕེམ་རི་དགོན་པའི་ཞིང་ཁ་འདུག་ཅུག་ཟེར་ན། ཏེ་ར་ལུག་གུན་ནི་ལུད་པོ་ཞིང་ང་ཕན་ནོག་ཟེར་ཏེ། ཏེ་དགོན་པའི་ཞིང་ཁ་བོ་ཤེན་ལེ། མ་དགོན་པའི་ཕྱོགས་ནེ་དགོན་པ་ཏེ་བོ་ཕན་ཐོགས་ཟེར་ཅུ་དགོན་པ་ཟེར་ཏེ་ནེ་ཏེ་ཚོང་ཁྲིམས་ཨབ་སར་གུན་ན་ཟ་ཅེས་འཐུང་ཅེས་ཕེ་པགས་པའི་ཅུ་ལི་ཁ་ཏིང་ཕ་ཏིང་ཟེར་ར་ལ་སོགས་པ་ཏང་ང་ཐོང་ཤེས་ཟེར་ཅུ། ཏེ་མ་ཚད་པའི་བོད་ལའང་བོད་པའི་གཞུང་ངི་སེར་ཀ་རེ་བོད་པ་མི་མང་གུན་ན་མ་ཧྲན་ཏེ་ནག་ཏང་ཅེས་ལེ། ཏེ་ཡོང་ཁན་ཚང་མ་ལ་ཨི་རུ་ཁྲལ་ཁྱེར་ཤེས་ཉེ་ན་ལེ། ཚོང་ཁྲལ་ཟེར་ཏེ་ལེ། ཉེ་ན་ལེ། ཇ་པགས་བུ་ཟེར་ན་ཇ་ཞིག་ཡོང་ཅེས་ལེ། ཏེ་ཇ་ཅིག་ཅིག་པོ་ཅང་པ་གུན་ན་ཉོ་གོ་ཤེས་ལེ། ཏེ་ཉོས་ཏེ། ཏེ་ནེ་ཁོ་རང་ཐད་ཀ་ནེ་རིན་གཏོང་ཟེར་ཤེས་མ་ནེ། བདག་པོ་བ་རིན་གྱི་དབང་ཡོང་ཅེས་མ་ལེ། དོན་དག་པོ་མ་ནེ་བྱང་ཐང་གཅིག་པོ་ན་མན་པ་ཨ་འོ་སེ་བོད་དེ་ས་མཚམས་སེ་ཨ་འོ་ཕྱོགས་ནའང་ཚོང་ཡོང་བ་ཡོང་བ་ཀྱག། མ་མང་པོ་ལེ། ཉུང་ཉུང་ཅེས་མ་ལེ་མ་མང་པོ་ལེ། ཏེ་ཕི་ཡ་ཏེ་ནེ་ཁོ་ནི་ཀ་སི་ཊམ་ཨོ་ཕི་སར་ཙོགས་པོ་ཉམ་པོ་ག་ལ་ཀྱག། ཀ་སི་ཊམ་ཟེར་ཁན་ཅིག་ཏེ་ན་ཉམ་པོ་ཡོང་ཅེས་ཅིག། འོ་ལེ། ཀ་ས་ཀ་ས་ཀ་ས། ཏེ་ནེ་ཏེ་ཟ་ནེ་ང་ཏང་ཡུལ་གུན་ལ་རེས་འགའ་རེ་ལྟོགས་རི་ཐོང་ཅེན་ཟེར་ར་ཙོགས་ཏེ་ཟུག་རེའང་ཤར་རད་ཀྱག་པ་ལ་ལེ། ཅི་ཅི་བྱས་སེ་ཤར་དུག་ག་པ་ལེ། ཅི་ཟེར་ན་དག་ས་མི་གུན་ལ་ལྟོགས་རི་ཐོང་ཅེས་ཐོང་ཧྲིད་ད་ཀྱག་ཟེར་ན་ཙ་པིག་སུ་རི་ཡ་ཧ་མི་གོ་ཅེས་ཙོགས་ཤིག་ཡང་ཆ་ཅེས་ཟིན་ཏིག་དུག་པ་དང་དག་ས་ན་བེ་ན་ཆ་མ་ནོག་ལེ། ང་ཆུན་ཟ་ནེ་ལེ་ངའི་ཁྱིམ་མཚེས་ནེ་གྲོང་པ་ཞིག་ཡོད་ཉེ་ན་ལེ། ཏེ་གྲོང་པའི་ཨ་བ་བོ་བྱང་ཐང་མ་ནོག་ང་ཏང་རོང་ཕྱོགས་ལ་དྲུག་ལ་ལེགས་ཏེ་ཕྱོགས་བུ་ལོན་ལ་སོང་ལེ། བུ་ལོན་ལ་སོང་སྟེ་ཁོ་སོ་བོ་བཞི་བུ་ལོན་ཐོབ་དོག་ལེ། ཏེ་སོ་བོ་བཞི་བོ་ཁུ་ཏེ་ཁྱོངས་ཏེ་ཕེ་ཞིག་བཏགས་ཏེ་ཁུ་ཏེ་ཡོང་སོང་ལེ། ཏེ་ནེ་ཏེ་ཁང་པ་བ་ནེ་བུ་མོ་ཞིག་ཡོད་ལེ་ལྷ་མོ་ཟེར་རིན་ཅིག་ནེ་ཡང་པོ་ལེ། ཏེ་ལྷ་མོ་སེ་ང་ཞའི་ཁ་ནེ་བུ་མོ་ཞིག་ཡོད་ལེ་སྤུ་ཏི་ཟེར་རིན་གཡོག་མོ་ཞིག་ལེ། ཏེ་བ་ཟེར་རག་ལོ། དེ་རིང་ང་ཞ་ཕེ་འབྱོར་ཏེ་ཡོད་ཟེར་རག་ལོ། ག་ནེ་ཁྱོངས་པིན་ཟེར་པ་ཨ་བ་དང་རོང་ང་སོང་སྟེ་ཨ་ནེ་སོ་ཉོས་ཏེ་ཁྱོངས་ཏེ་བུ་ལོན་ཁྱོངས་ཏེ་ཏེ་ནེ་ཏེ་བ་ཕེ་བདག་ཅེས་མ་ནེ་བུ་ལོན་ཐོབ་ཅེས་མ་ལེ། ཐུན་བུ་ཟེར་རིན་ཏུས་ཏེ་ཏེ་ནེ་ཕེ་ཟེར་ཅེན་ལེ། མ་ཁོན་མོང་ཅེན་ལེ། ཞག་དྲུག་དྲུག་བདུན་བདུན་ཁར་ཇི་མ་ཐོབ་པ་དུག་ཤེས་ཟེར་ཁ་ན་ཐོང་ཤེས་ཟེར་ལེ། དག་ས་ད་ཐུན་བུ་ཟེར་ཁན་ཏུ་ཅེས་ནང་ཏེ་ཙོགས་སྐུན་མ་ནེ་མང་པོའི་ག་མ་ནེ་རྒྱུས་སང་ཆ་མ་ཏོ་ཧང་གོ་མེད་ཏོ་ཧ་ལེ། ཀ་ས་དག་ས། ཏེ་ཟེར་ན་ཨི་ཙམ་ཀ་ཀགས་པོའང་ཡོད། མ་ཧྲན་ཏེ་བ་ཁོར་མ་ཧྲན་ཏེ་བ་ཏོ་ལེ། གོས་ལག་གོན་ཅེས་ཏེ་ཟུག་ནང་དང་དེ་རིང་ང་ཙ་པིག་ཅིག་ཆ་ཏེ་དུག་ཟེར་ན་ཕངས་ཏང་ནོག་པ། ཏེ་ཟ་ནེ་མ་གོན་རྒྱུ་ཡོད་ནང་མེད་ནང་ཏེ་གུན་ཏུར་ཏེ་བུར་ཏེ་གོན་ཅེས་ཙོགས་ཏེ་ནེ་ཡུལ་ཚང་མའི་ནང་གང་སོང་ས་ཡོད་ཀྱག་ག་ཞིག་ཡོད་ཀྱག་ལེ། མ་ནེ་ཡུལ་ཚང་མའི་ནང་ཉེ་རང་བུ་ཚ་གུན་གོས་དཀར་པོ་མ་ནེ་གོན་རྒྱུ་ཡོང་ཅེས་མ་ལེ། མི་རེ་རེ་དམར་པོ་གོན་ཏེ་ཡོང་ཅེན་འོ་ཁོ་གོས་དམར་གོན་ཏེ་དུག་གོ་ཟེར་ཤེས་ཉེ་རང་ལེ། ཏེ་རང་རིག་དབང་རིག་ཐོབ་བད་ཀ་ཏེ་བོ་བཏང་སེ་གོས་གོན་ན་མ་ནེ་གོས་དཀར་པོ་མ་ནེ་གོན་ཅེས་མ་ལེ། ཏེ་ནེ་མཚན་ལ་གཉིད་ལོག་ལ་ལུག་ལོག་གོན་ཏེ་ཐུ་རུ་ཟེར་ཤེས་ཏེ་གོན་ཏེ་དུག་གོ་ཤེས་ཅེན་ལེ། མ་འབར་དོང་ཅེན་ལེ། མ་འབར་དོང་ཅེན་ལེ། ཟུ་ལུམ་ཡོང་ཅེན་ལེ། ཨབ་སར་གུན་ཡོངས་ཏེ་ཅོབ་ར་སི་གུན་ཡོངས་ཏེ་གའུ་པོ་གུན་ན་རྡུང་ཅེན་ལེ། བེར་ག་བཏང་ཅེན་ལེ། ཁོ་ཁྲུལ་ནང་ཁོ་པག་པའི་ནང་ཁོ་ཁར་ཇི་ནང་ཏེ་ཚང་མ་ཁུར་ཏེ་ཁྱེར་འོ་ཤེས་ལེ། ཡག་ཤིག་ང་ཆུན་ཟ་ནེ་མིག་ནེ་མཐོང་ཤེས་ལེ། ན་ཡིབ་ཅིག་ཡོངས་ང་ཞའི་ཁང་པ་རུ་གྲང་ས་དུག་སེ་དུག་ལེ། ཅོབ་ར་སི་གུན་ནེ་ཏ་གི་ཅི་རུ་ཉེ་རང་ལེ། འོ་ཨི་པག་པའི་རྒྱ་ལ་མི་ནུག་ཁྲུལ་ཁྱོང་པག་པའི་ཁྱོང་མ་ནང་ངེ་ས་བལ་ཏ་ན་ཁྱེར་ཁན་ཟེར་དུག་ཉེ། ཏེ་ནེ་ང་ཞའི་ཨ་བ་གུན་གོ་བ་དུག་ཉེ་རང་ལེ་མ་ཁྱེར་ཇུ་ཇུ་ཟེར་དུག་པ། ཏེ་ནེ་ཐེ་རེ་མེ་རེ་ཞིག་ཆ་མི་ནུག་ཏེ་ནེ་ཁོ་པེ་ནེ་བཏང་དགོས་དུག་ལེ། པེ་ནེ་བཏང་ལེ་མིག་ནེ་མཐོང་ཤེས་ཟེར་ལེ། ཀ་ས་ཏེ་ཙོགས་ཟུལ་མེ་ན་ཏེ་ཙོགས་སེ་ནང་ནེ་ད་དག་ས་ང་དང་བིང་སེ་ཨིན་ནོག་ཏེ་གུན་ཏེ་ནེ་མ་དག་སེ་མདང་དེ་རིང་མི་གུན་ལ་མང་པོ་ཞིག་ཧང་གོ་མེད་འགྲོ་ག་ཟུག་ཞིག་ནགས་བར་དོ་ཞིག་ནེ་ཡང་པོ་སྐྱོད་ཚར་ལེ་ལེ། ཏེ་ནེ་ཡང་ང་བ་ལེ་ད་ཏེ་ཟ་ནེ་ང་དང་གངས་རིན་པོ་ཆེ་མཇལ་ཅེས་ལ་མང་པོ་ཞིག་སྐྱོད་རད་ཀྱག་ ཏེའོ་ཙོགས་སི་ཡ་བོད་ཕྱོགས་ཡང་གངས་རིན་པོ་ཆེ་ཕྱོགས་མཇལ་ཅེས་སི་སྐྱོད་ཅེས་སི་སྐབས་རིག་ཨ་བ་ལེ་ཐོབ་བ་མ་ཐོབ་ལེ། ང་གངས་རིན་པོ་ཆེ་མཇལ་ལ་ཆ་ཅེས་སི་སྐབས་མ་ཐོབ་ལེ། ངའི་ཨ་མ་མཇལ་ལ་ཆ་ཤེས་སིན་ལེ། ངའི་ཨ་བ་མཇལ་ལ་ཆ་ཤེས་སིན་ལེ། གངས་རིན་པོ་ཆེ་མཇལ་དགོས་ཤེས་རག་ཟེར་ཏེ་དག་ས་ང་ཞེ་ཧི་མ་ལ་ཡན་ཚོགས་པའི་ཕྱོགས་ནས་མ་ཧྲན་ཏེ་སར་ཀར་གཞུང་ང་ཞུ་བ་ཕུལ་བིན་པ་ཅང་རོགས་རམ་ཆོག་ག་ཅིག་ཡོང་ང་མི་ནུག་ལེ། ཏེ་མ་ནེ་ཨི་ནི་གངས་རིན་པོ་ཆེ་མ་ཉེ་མོ་ནོག་ལེ། ཀ་རང་ལྷ་ས་ནེ་གངས་རིན་པོ་ཆེ་ཡོང་ཅེས་ན་ཨི་ནི་གངས་རིན་པོ་ཆེ་ཆ་ཅེས་ཅོ་ན་ཨི་ནི་གངས་རིན་པོ་ཆེ་ཆ་ཅེས་པོ་ཉེ་ནང་ཏེ་ནེ་ལ་མོ་ནོག་ལེ། ཀ་ས་ཀ་ས་ལེ། ཐོག་པེ་ཀ་ལ་དྭགས་པོ་ཀ་རུའང་ཏེ་ནེ་ཅང་འབྲེལ་མེད་པ་ལུས་སེད་ཀྱག། ཏེ་མ་ཚད་པའི་བྱང་ཐང་ཁོ་རང་སོ་སོ་ཨ་ཟེར་ར་ཙོགས་ནུབ་ར་ཁོ་རང་སོ་སོ་ཨ་ཟངས་དཀར་ཁོ་རང་སོ་སོ་ཨ་ཅང་མེད་པ་ཆ་སྟེ་ལུས་སེད་ཀྱག། དང་དེ་རིང་ལྡི་ལི་ཡ་ཅི་ཆ་ཨ་རུ་ཅི་ཆ་ཏེ་ནེ་ཀ་རུ་ཅི་ཆ་ཟེར་ཁམ་དང་དེ་ནེ་རྒྱུས་ཆ་ཀྱག། ད་ཏེ་དུས་ལ་ཏེ་དགུན་ཐོག་པེ་ཀ་ཀ་ཟུག་ཞིག་ཡོང་འདུག་པིན་ལེ། ལེ་ན་ཟུག་པོ་ཡ་ཏེ་ནེ་སྒམ་ཡུལ་གུན་ནེ་ཀ་ཟུག་ཞིག་ཡོང་འདུག་པིན་ལེ། དགུན་ནི་དུས་པེ་ན། མ་འོ་ཏུག་ཡོང་ཅན་ལེ། སར་ཀར་ལ་ཁྲལ་མང་པོ་ཤལ་དགོས་ཤེན་ལེ། ངའི་མིག་ནེ་མཐོང་སེ་ལྕེམ་རེ་ནེ་ལེ་མཛོ་ནང་རྟ་ནང་30 40་ཤིང་བཀལ་ཏེ་ཁྱོང་ལ་ལེ། ཡ་ཡ། ཤིང་སར་ཀར་རི་ཀོ་ཁྲི་ཡ་ཁར་དགོས་སོག་ཉེ་ར་ལེ། ནས་ཀོ་ཁྲི་ཡ་ཁར་དགོས་སོག་ལེ། དགུན་ལ་མི་གུན་ན་ལས་ཅང་ཡོང་ཅེས་མན་ལེ། ལུས་ལ་ཅང་མེད་པ་སང་ཏེ་ནེ་བྱི་པ་རིག་ས་རེན་ཧྲག་པ་རིག་ས་རེན་ཙུར་གི་ཟན་འདུག་ཅེས་ཉེ་ར་ལེ། ཡང་ཅང་སྐྱིད་པོ་ཏན་ཏན་ལ་ཡོང་ཅེས་མན་ལེ། ད་འོ་ད་བྱང་པ་བྱང་ཐང་ནེ་ཡོངས་ཏེ་ཏེ་ལྕེམ་རེ་འོ་ཏེ་གྲོང་ཁྱིམ་ནང་མཉམ་པོ་ཡོད་དེ་དུས་པེ་ཀ་ཟ་རྒྱུ་འཐུང་རྒྱུ་ཙ་པིག་འཇོག་དེ་ཡ་རིག་ཡོང་ཅེན་ཅི་ཟེར་ན་ཨ་ནེ་བྱང་པའི་ཤ་ཁྱོང་ཅེན་བྱང་པའི་ཉེ་ར་ལེ་བལ་ཁྱོང་ཅེན་ཏེ་བའི་རྒྱས་ཏེ་ཙ་པིག་འཇོག་དེ་ཡ་རིག་ཡོང་ཅེན་ལེ། ཁ་ཆུལ་ཕྱོགས་ནེ་ཚོང་འབྲེལ་ཞིག་ཏེ་སྔན་ལ་ཞིག་འགྲུལ་ལ་ནོག་མ་ནོག་ལེ། ཁ་ཆུལ་ཕྱོགས་ང་ལ་ཁ་ཆུལ་ནེ་ཚོང་འབྲེལ་ཞིག་ཡོང་འདུག་ཉེ་ར་ལེ། མ་དཀོན་མོ་ལེ་ལ་ལ་ཡོང་ཅེན་ལེ། པན་ཇ་བི་ལ་ལ་ལེ། ཏེ་རེ་རེ་ཟེར་ཉེ་ར་ལེ། རྟ་ཁུར་རྟ་15 20་བཀལ་ཏེ་ཁྱོང་འདུག་པོ་དག་ལ་བཏང་སྟེ་ཁྱོང་ནོག་ལུང་ཟེར་འདུག་ཉེ་ར་ལེ། ཏེ་ནེ་རས་བས་དར་ཤོག་བར་ཤོག་གོས་ལག་བ་ལག་ཏེ་ཚང་མ་དོ་ཏེ་ཁ་ཆུལ་ལ་ཡོང་འདུག་ལེ། ཀ་ས་ཀ་ས། ད་ཨ་བ་ལེ་གུན་ལ་ཏེའང་ཐུགས་ཡིད་ལ་ཡོད་འདུག་པ། གོ་མ་ཞིག་སློབ་གྲྭ་ཁང་མ་ནེ་ཧ་ལམ་མེད་ཀྱག་ལ་དྭགས་སི་ནང་སོང་པ། ཏེ་ནེ་གོ་མ་གོ་མ་རིག་སློབ་གྲྭ་ཁང་གུན་བེ་ཟ་ནེ་མི་གུན་ནེ་ཏེ་ནེ་ཡོན་ཏན་ལ་ས་ལང་ཕྲུ་གུན་ས་ལ་ཏན་ཏན་རིག་ཅོ་རུག་མོལ་ལ་ནོག། ཏེ་གུན་ནེ་སྐབས་པོ་ཨི་ཏུ་ར་ལེ་ཀ་ཟུག་ཞིག་ཨི་ཏུ་ར་ཨི་ཏུ་ར། ཏེ་ཟ་ནེ་ཕྲུ་གུན་སི་ཀུལ་ལ་བཏང་ང་ལ་ཐད་པོ་ཅོ་ཅེས་མ་ཉེ་ར་ལེ། ཨུར་དུ་ཟེར་ཤེས་པ་ཕར་སི་ཟེར་འདུག་ཡ། ཕར་སི་ལབ་པ་ཁྱེད་དུ་ང་དང་ཆོས་པོ་སློབ་ཟེར་ཏེ་ལབ་པ་མི་ནུག་ལེ། ཏེ་སྟིང་ནེ་ཀུ་ལེ་ཀུ་ལེ་མི་གུན་ནེ་ཨེ་ཇུ་ཀེཊ་ཆེན་ཆེན་ཆེན་ནེ་ཡང་པོ་ཕྲུ་གུ་ཚང་མ་ཡོན་ཏན་ལ་བཏང་ཅེས་ཤུ་རུ་སོང་། དག་ས་དེ་མ་ནེ་ཁ་ར་མ་ནེ་ཕྲུ་གུ་སྐྱེ་མ་ཚར་ལ་སི་ཀུལ་ལ་བར་ཏེ་ཆ་རུག་ལེ། ཀ་ས་ཀ་ས་ཀ་ས་ཀ་ས། ད་ཏེ་ཟ་ནེ་ཡང་ཕྱོགས་གཅིག་ན་ཡོན་ཏན་ལ་སློབ་གྲྭ་ཁང་ད་ཆ་མེད་ཀྱག། ཨིན་ནང་ཁམས་པའི་ནང་ཏེ་ནེ་ཨ་བ་ལེ་ཀ་ཟུག་ཞིག་ཁམས་པའི་ལག་ལས་ཕྱག་ལས་ཟ་རད་ཡ་མེ་མེ་ཅི་ཟ་རད་ཏེ་བོ་ཕྲུ་གུ་ཚང་མ་ལོབ་སད་ཀྱག་པ་ཅིག་ནེ་ཅིག་ཡ་ཏེ་བོ་མོལ་འདུག་པ། ཏེ་སྐོར་ལ་ཞིག་ཀ་ཟུག་ཞིག་མོལ་ལེན་ན་བ་ལེ། ད་ཏེ་ཟ་ནེ་ཚེམ་པོ་བཏང་ཅེན་ང་དང་གྲོང་པའི་ནང་ལེ་ཨ་བའི་ཁ་ནེ་ལོབ་སྟེ་པ་བུ་ཆོ་ཅེན་ཨ་བའི་ཁ་ནེ་ལོབ་སྟེ་ལེ། ཏེ་ན་ཙོགས་ཉེ་ར་ལེ་སྣམ་བུ་འཐག་ཅེན་ཨ་བའི་ཁ་ནེ་ལོབ་སྟེ་ལེ། བལ་ཁལ་ཅེན་ཨ་བའི་ཁ་ནེ་ལོབ་སྟེ་ལེ། ཏེ་ནེ་ཕ་ཚ་ཆོ་ཅེན་ཨ་བའི་ཁ་ནེ་ལོབ་སྟེ་ལེ། འོ་ཏེ་ཟུག་ལ་ཟིག་ཆོ་ཅེན་ལེ། ཀ་ས་ཀ་ས་ལེ། ཨ་བ་ལེ་གུན་སྐུལ་ལ་ཙམ་པེག་ཚུགས་པ་སྐྱོད་པིན་ཀ་རུ་སྐྱོད་པིན་སྐུལ་ལ། ང་བརྒྱད་པ་སིལ་པིན་ཉེ་ར་ལེ། ཏེ་སང་མ་སིལ་ལ་མ་སིལ་པིན་ལེ། བརྒྱད་པ་ཚག་པ་ང་སིལ་ཅེས་སི་མོ་ཀ་ཐོབ། ཏེ་ནེ་ངའི་ཁྲོ་པའང་འདུག་དག་ས་ཉེ་ར་ལེ་བརྒྱད་པ་ཟ་ནེ་ཨེག་ཛམ་བཏང་ཁན། ཏེ་མ་ནེ་ཡང་། ཏེ་བོ་ཀ་རུ་སིལ་ལ་ཛད་པིན་ལེ། ངི་ལེ་ཏང་སྤེན་ལེ། ལེ་ལེ་ཀ་ས་ཀ་ས། ཏེ་ཟ་ནེ་མ་ནེ་ཟ་རྒྱུ་འཐུང་རྒྱུ་མེད་ནང་གོས་ལག་གོན་རྒྱུ་མེད་ནང་སེམས་པ་སྐྱིད་པོ་ཡོད་པིན་ཟེར་ཁན་འདུག་ཟེར་འདུག་པ། ཏེ་བོ་ཀ་ཟུག་ཞིག་ཨིན་ནོག་པ་ལེ། ངའི་བསམ་པ་ན་ང་ན་བས་ན་བཞུགས་ས་མེད་རག་ལེ། ཁོ་སེམས་པ་སྐྱིད་པོ་ཅོ་ཟ་རྒྱུ་མེད་པ་གཉིད་ལོག་ཏེ་འདུག་ཅེས་སུ་མ་ནེ་ཅང་ཡོད་མེད་ཀྱག། ཡང་སྐྱིད་པོའི་ཅ་ལག་རྒྱུས་ཡོད་མེད་ཀྱག་པ་ལེ། དཔེར་ན་དང་དེ་ན་ཕེ་སི་ལི་ཊིས་ཅ་ལག་མང་པོ་ཞིག་ཡོད་དེ་ནོག། ད་དཔེ་ཙོགས་ཤིག་ཅོ་ན་སྟན་ཡོད་དེ་ནོག། ཅོག་ཙེ་ཡོད་དེ་ནོག། རེ་ཌིའོ་ཡོད་དེ་ནོག། ཊྲན་སི་ཊར་ཡོད་དེ་ནོག། ཊི་ཝི་ཡོད་དེ་ནོག། ག་རི་ཡོད་དེ་ནོག། དེ་ཚང་མ་མཐོང་མ་མཐོང་པས། འོ་ན་འོ་ན། དེ་ནི་ན་བཞུགས་ཏེ་འདུག་ཅེས་ཅིག་མ་ནེ་ཡང་ཅི་ཅན་ལེ། འོ་ན་འོ་ན་ཕི་ལོག་འཇིག་རྟེན་མེད་ན་ཀ་ཟུག་ཞིག་ཡོད་དེ་མཐོང་མ་མཐོང་། མཐོང་མ་མཐོང་པོ་མ་ནེ་ལེ། ཀ་ས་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 སྐྱོད་ལེ། དེ་ནས་ཡང་མཉམ་པོ་མཉམ་པོ་དག་ས་ང་དང་སྐྱེལ་འདྲེན་ནི་ཕི་ཡ། ད་ག་རི་ནང་ཀ་ནེ་ཀ་ལ་ལམ་སླེབས་ཏེ་ནོག། དེ་ནས་ལམ་མེད་པ་འགྲུལ་དགོས་ཤེས་སི་སྡུག་བསྔལ་བོ་ཡ་ནགས་པོ་ཙམ་རིག་ཡོང་ཅན་མི་གུན་ལ་ཡ་ཏེ་གུན་ནང་ཚི་མ་ཚི་ཡ་མི་གུན་འགྲུལ་ལད་ཀྱག། ད་ནག་ཤ་ཉེ་ནོག་ལེ། ད་ནག་ཤ་ཡོད་ན་ནག་ཤ་ཚོར་ར་མ་ནོག་པོ། ཏེ་ན་མ་ནེ་ཡོད་མེད། ད་ཅེམ་འདྲེ་ནེ་ལེ་ཙམ་རིག་ག་སླེབས་ཅན་ལེ། ཉི་མ་ཅིག་ཡོང་སླེབས་ཅན་ལེ། ང་ཏོག་ཨ་ནེ་ཆ་ནེ་བིང་ན་ཕི་ཏོག་ཙམ་ལེ་སླེབས་ཅན་ལེ། ཏག་ཏུག་སླེབས་པ་ཅན། ཀ་ས་ཀ་ས་ཀ་ས། ཡ་སོ་སོ་རྟ་ཨ་ཅོན་ཏེ་ཡོང་ཅན་ལེ། སོ་སོ་འགྲུལ་ཏེ་ཡོང་ཅན་ལེ། འགྲུལ་ཁན་འགྲུལ་ཏེ་ཡོང་ཉན་སླེབས་ཅན་ལེ། རྟ་ཨ་ཅོན་ཁན་རྟ་ཨ་ཅོན་ཏེ་ཡང་ ཕན་ཐོགས་ཅན་ལེ་ཡ་ལེབ་ཅན་ཅིག། ལགས་སེ་ལ་དྭགས་སི་ནང་ཀ་ཟུག་ཤིག་ཡར་རྒྱས་ཤིག་ཆེན་ཡོད། འི་ལོ་50 60 70 བའི་ནང་ཏེ་ནེ་ལ་དྭགས་པོ་གལ་ཏེ་ང་ཏང་སྔན་ལ་སྤེས་བཏང་ནེ་ཏེ་ནེ་སྤྱི་ཚོགས་པོ་ཀ་ཟུག་ཤིག་འགྱུར་རིན་ཆ་རུག་སམ་མ་རག་པ་ལེ། དག་ས་མ་ཧྲན་ཏེ་འགྱུར་ཆ་ཡོད་དེ་ནོག་ལེ། སྔན་མ་ཅ་ལག་འདུག་མི་འདུག་གོས་ལག་ག་ཆ་བཞག་ན། སྔན་མ་གོས་གོན་མཁན་འདུག་མི་འདུག་ཉེ་ར་ལེ། ང་ཏང་ཡང་སྐལ་ཐ་སང་ཉེ་ར་གོས་གོན་ཏེ་མེད་ཀྱག་པ་ལུན་ཀ་མིས་མ་མིས་གོན་ཏེ་ཡོད་ནོག་ལེ། སྔན་མ་ན་དག་ས་ཚག་པ་ཧྲན་ཏེ་འགྱུར་ཏེ་ཡོད་དེ་ནོག། འགྱུར་ཤེས་པོ་ཏེ་ཡོད་དེ་ནོག། མི་གུན་ན་ཨིན་ཀམ་ཡོད་དེ་ནོག་ལེ། མུ་ལ་ཟིམ་ཆ་ནོག་ལེ། ཀུ་ལི་ཆ་ནོག་ལེ། ཨར་མི་ན་ཆ་ནོག་ལེ། ཏེ་ཆ་ཅེས་པོ་ཅིག་པེ་ནེ་ཞིག་ཡོང་ནོག་ལེ། པེ་ནེ་ཡོང་ཅེས་པོ་བྱས་ཏེ་ཏེ་ནེ་ཚོང་བང་ལག་བག་ཉོས་ཏེ་སྐྱིད་ད་ཚོང་ཏེ་ནོག་ལེ། ཏན་ཏན་ན་སྐྱིད་ད་ཚོང་ཏེ་ནོག་ལེ། ད་སྟིང་ནེ་ཅི་ཆ་ཅེས་ནི་ཅང་ཧ་མ་གོ་ལེ། དག་ས་ཡུལ་མང་པོའི་ཆུ་དཀོན་རྒྱབ་ཅེས་དང་ཏེ་ཟུག་ཆ་རུག་ཟེར་ཁན་ཡང་ཚོར་འདུག་པ། ཏེ་ཟ་ནེ་ཆུ་དཀོན་ན་ཏེ་ཟུག་རི་སྐལ་ལ་རིག་ལོ་རིག་ག་བིང་འདུག་པ་ནེ་མི་འདུག་པ་ན་པ་ལེ། ཏེ་ཟ་ནེ་ཆུ་དཀོན་ཆ་ཅེས་ཡིན་ན་ལེ། མ་ཧྲན་ཏེ་ཆུ་དཀོན་ཆ་ཅེས་ང་ཅ་ཆུན་ཟ་ནེ་ངའི་ལྕེམ་རེ་ཞིང་གུན་ཁམས་ཏེ། ཁམ་པ་ལྔ་ལ་ཐོང་ཤེས་ཟེར་ལེ། ཡིན་ནའང་དག་ས་ཡང་ཏེ་སང་མ་ཆུ་དཀོན་འདུག། རི་གུན་ན་ཆུ་མི་ནུག་ཆར་པ་མི་ནུག་ཟེར་ཏེ་ཟེར་འདུག། ད་ངས་ལྟས་ཏེ་ཁྱེར་ན་སྔན་མ་ཆུ་དཀོན་ཡོང་ཅེས་ལེ་ཧྲན་ཏེ། ཀ་ས་ཀ་ས། ཏེ་ནེ་ཡང་ཨ་བ་ལེ་མི་ཚེ་ན་སྤེར་ན་ང་ཏང་མང་པོ་ཞིག་དེ་རིང་ཚང་ལོ་13གྱི་སྔན་ལ་ཐོངས་ལེ། 2010འི་ནང་ཆུ་ལོག་ཙོག་པོ་ཞིག་ཡོང་། ཏེ་ནེ་ཏེ་བ་སང་སྔན་ལ་ཡང་ཡུ་ཙོགས་གནས་སྐབས་ཙོག་པོ་ཞིག་ཤར་ར་ཞིག་གཟིགས་ས་མ་གཟིགས་ལེ། མ་མཐོང་ལེ། ང་སྐྱེས་ཟ་ནེ་ཆུ་ལོག་ཞིག་ཡོང་ཁ་ནོག་ཟེར་ཏེ་ཟེར་འདུག། ང་ཞའི་ལྕེམ་རེ་གུན་ན་ཞིང་མང་པོ་མནན་ཏེ་འདུག་ཆུ་ལོག་ལེ། ཅང་ངའི་མི་ཚེ་ན་མ་མཐོང་ན་ནིང་སྟིང་ནེ་ཆུ་ལོག་ཡོང་ཁན་པོ་མ་ནེ་ལེ། ཀ་ས་ལེ། ཏེ་ནེ་སི་ཡ་ས་ཏེ་དབུ་སྐྱོང་དག་ས་ང་ཏང་སྔན་ལ་ཞུ་ཁན་ཙོགས་ལ་བ་ཀུ་ལ་རིན་པོ་ཆེ་མཆོག་ནང་ཏེ་ནེ་བསོད་ནམས་དབང་རྒྱལ་གུན་ནང་མཉམ་པོ་ཨ་བ་ལེ་ཕྱག་ལས་མ་མང་པོ་མཛད་ཀྱག། ཏེ་ནེ་ཡང་ང་ཏི་དབུ་སྐྱོང་ཅིག་ཅིག་ཡོད་ཀྱག་ནོར་བུ་སཱབ་ཟེར། ནོར་བུ་སཱབ་ནང་མཉམ་པོ་ཡང་ཕྱག་ལས་མཛད་ཅེས་སི་སྐབས་ཤིག་ཐོབ་བ་མ་ཐོབ། ཁོང་སྐོར་ལ་ཀ་ཟུག་ཤིག་གི་ཏུ་རག་ལེ། ནོར་བུ་སཱབ་བི་སྐབས་ལ་མ་ཧྲན་ཏེ་ང་ཐོབ་ལེ། ཀ་ས། ནོར་བུ་སཱབ་ནང་ཏེ་ཟ་ནེ་པར་ཊི་གཉིས་འདུག་ཉེ་ར་ལེ། བ་ཀུ་ལ་རིན་པོ་ཆེ་དབང་རྒྱལ་སཱབ་ཁོ་ནེ་ཁོ་རང་པར་ཊི་ཅིག་འདུག་ལེ། ངའང་ཁོང་ཁྲོ་པ་ཡིན་པིན་ལེ། མ་གར་ཏེ་སྟིང་ནེ་ཉེ་ར་ལེ། ནོར་བུ་སཱབ་བ་ཀོང་རེས་སི་ཊི་ཀཊ་བཏང་། ཏེ་ནེ་ཁོ་ཞབས་ཕྱི་ཞུ་ཁན་ཅིག་མ་འོངས། ངས་མ་ཧྲན་ཏེ་ཞབས་ཕྱི་ཞུ་སེ་ཁོང་ཕྲུ་གུ་ན་དྲིས་སང་ལེ། ནོར་བུ་སཱབ་བ་ཨི་ཟུག་ཨེ་ས་ཟེར་ཉེ་ར་ལེ། ཁོང་ཕྱག་ལས་ཚང་མ་ཟ་བར་དསྟ་ཅོ་ཡོད་པིན་ལེ། ཏེ་ཟ་ནེ་ཉེ་ར་ལེ། ཅོང་ངི་ཤ་ར་ཤར་ངོ་མན། ཀེ་རེ་གཉིས་ནེ་ཕར་ལ་སྐྱུར་བུ་ཅན་ཚག་པ་ཟམ་པ་ལམ་20ཞིག་ཅོས་ཉེ་ར་ལེ། ལོ་གཅིག་ཁེ་ཁོ་རེ་ལེ། ཏེ་ཟ་ནེ་ངའི་ཨ་ཅོ་ཞིག་ཡོད་པིན་ཨིན་ཇི་ནི་ཡར་བསོད་ནམས་ཟླ་བ་ཟེར་ཏེ་ཁོ་ལ་ཆོ་ལ་མ་ཁྲམ་པ་ཡོད་པིན། ཨོ་ནར་ཆང་ཡོད་པིན་ལེ། དག་ས་ཨོ་ནར་བོ་ནར་ལ་ད་ཁྲི་ཁན་ཅིག་ཡང་མ་འོངས་པ། ཏེ་ཟ་ནེ་ནོར་བུ་སཱབ་བི་མ་ཕྱག་ལས་ང་ཅན་ཟ་ལེ། མ་ང་ཅན་ལེ་མ་ཤུགས་ཅན་ལེ། སྐྱོང་ཙམ་ཞིག་སྐྱོད་ཟེར་ན་སི་ཡ་ས་ཏེ་ལི་ཌར་གུན་མ་དྲང་པོ་ནང་ཏེ་ནེ་ཡུལ་ལི་ཕི་ཡ་ཕྱག་ལས་མཛད་ཁན་བ་ཀུ་ལ་རིན་པོ་ཆེ་དབུ་མཛད་དེ་ཏེ་ནེ་ནོར་བུ་སཱབ་བཞུགས་སེ་ཨིན་འགྲོ། ཏེ་ནེ་ངེ་ཐུབ་པའི་དུས་ཀུན་ལ་རྣམ་རྒྱལ་སཱབ་ཨིན་འགྲོ། ཏེ་བ་སང་སྔན་ལ་ཏེ་ནེ་བསོད་ནམས་དབང་རྒྱལ་སྐུ་ནུ་བཞུགས་སེ་ཨིན་འགྲོ་ཧ་ལེ། སྐྱོད་པ། ཏེ་ནེ་དག་སའི་དུས་པའི་ནང་ང་ཟེར་རྒྱུ་ཅོ་རྒྱུ་མང་པོ་ཚོར་འདུག། ང་ཏང་སི་ཡ་སད་པོ་ལག་མོ་མི་འདུག་འདུག་ཡ་ཨི་ཟུག་ཆ་ནོག་ཨ་ཟུག་ཆ་ནོག་མང་པོ་ཟེར་ཁན་ཅིག། ཏེ་ཟ་ན་ཀ་ཟུག་ཤིག་ཡང་ཅན་ལེ་ཡུལ་ལི་ཚ་ན་བོ་མང་ཆེ་ཞིག་མདུན་ལ་བོར་ཏེ་སི་ཡ་སད་ཁོང་ནེ་རྩེ་རུག་པིན་ན་ཡ། ཏེ་ནེ་ཡོང་ཆ་མ་ནེ་ལེ་རང་རང་ངི་དོན་དག་གི་ཕི་ཡ་སི་ཡ་སད་རྩེ་རུག་པིན་ཅི་ཟེར་ན་ཨ་བ་ལེ་རང་ཨི་སི་ཡ་སད་དེ་ཐོག་པ་ནེ་མ་མང་པོ་གཟིགས་སེ་ནོག་པ་ལེ། ངའི་བསམ་མེད་ན་ཁོ་རང་རང་ད་ཐོག་ཏུ་རང་མང་ཉུང་ཡོད་འགྲོ་ལེ། མ་གར་ཏེ་བས་ན་ཨི་དེ་རིང་ཨི་བོ་མ་འདུག་ཨི་བོ་ཉུང་འདུག་ཟེར་ཞིག་མ་ནེ་མི་འདུག་ཉེ་ར་ལེ། དག་སའང་ལས་རྒྱལ་ལ་ཅོ་རུག་ལེ། སྔན་མའང་ལས་རྒྱལ་ལ་ཅོ་ཡོད་པིན་ལེ། ཡང་སོ་སོ་མི་ཅོ་ཁན་ནང་ཡོད་འགྲོ་ཉེ་ར་ལེ། ཏེ་བོ་ང་ཅང་ཞུ་ཞུ་ཆེ་ཞིག་མི་རག་ལེ། སྐྱོད་ཀ་ས་ཀ་ས་ལེ། ད་ཨིན་ནའང་ཏེ་ནེ་ཏེ་ཟ་ནེ་གོ་མ་གོ་མ་གོ་ཟུག་པེ་ཀ་འུ་སྐྱོང་གུན་སྐྱོད་པ་ཏེ་ནེ་ལ་དྭགས་སི་མི་གུན་ལ་མང་ཆེ་ད་ཏེ་དུས་སི་ཀ་དག་ས་ཀ་ཟུག་ང་ཏང་ཟེར་ར་ཙོགས་ལ་ག་རི་ནང་ད་ཧེ་ལི་ཀོབ་ཊར་ནང་ཏེ་ཟུག་མེད་པ་ཏེ་ནང་ནེ་འུ་སྐྱོང་གུན་ཀ་ནེ་ཀ་ར་ཞབས་དྲུང་ལ་སྐྱོད་དེ་ཧ་གོ་ས་ལ་ཀྱག་ཡ་མི་གུན་ལ་ཐུག་ཀྱག་ཨང་། ཨིན་ནོག་ཨིན་ནོག་ཟེར་ར་ནོག། ཏེ་ཟ་ནེ་ཚང་མ་ཞབས་དྲུང་ལ་སྐྱོད་དེ་ནོག་ཟེར་ནོག། ཞབས་དྲུང་ལ་སྐྱོད་དེ་མང་པོ་སླེབས་པ་མ་ནོག་པ། ཨོ་ན་ཨོ་ན། དཔེར་ན་ལྕེམ་རེ་ཆ་ན་ལོ་ན་ཐེངས་གཅིག་སླེབས་པ་འགྲོ་ལེ། དག་ས་ཉེ་ར་ལེ་གན་ཊེ་ན་ཐེངས་རེ་རེ་སླེབས་པ་ནོག་ལེ། ཨོ་ན་ཨོ་ན། དག་ས་ཕེ་སི་ལི་ཊིས་ཡོད་དེ་ནོག་ལེ། ཏེ་ཟ་ནེ་ཕེ་སི་ལི་ཊིས་མེད་པ་ནོག། ཕེ་སི་ལི་ཊིས་མེད་ཅེས་པེ་བྱས་ཏེ་ཚོང་པ་ཨིན་ཅིག་ཡ་ཁྱེད་དེ་ན་ཁྲི་ཀ་དར་ཨིན་ཅིག་ཡ་ཁྱེད་དེ་ལི་ཌར་ཨིན་ཅིག་ཞབས་དྲུང་ལ་མ་ནེ་ཀ་ཟུག་ཆེ་ནེ་ཆ་ས་ཡོད་མེད་པ་ནོག། ཨོ་ན་ཨོ་ན། ཞབས་དྲུང་ལ་ས་ན་མང་པོ་སྒོར་དགོས་པ་སྒོར་མ་དགོས་ས་རེ། དགོས་དགོས་དགོས་ཀ་ས་ཀ་ས། ད་ཏེ་དུས་ལ་ཡང་མི་གུན་ནེ་སྟ་བ་ཁྱོང་ཅེས་ཏེ་ཟུག་ཚིར་གང་ཡོད་འགྲོ། ད་ཡོང་ཅན་ལེ། ད་ མུ་ལ་ཟིམ་དེ་སུ་ཆ་ན་དེ་བ་རྟ་རིག་གོ་ཅན་ལེ། མུ་ལ་ཟིམ་རྒྱལ་ལ་རིག་གི་པེ་ནེ་རིག་བཏང་ཅན་ལེ། ཐོ་གོ་ནེ་པེ་ནེ་ཡང་བཏང་ཅན་མེ་ཆོན་ལ་ཆོན་དེ་ཆ་ཅན་ལེ། དེ་ཟ་ནེ་མུ་ལ་ཟིམ་དེ་རྫོགས་ཏེ་ཤི་ཅན་ལེ། དཔེར་ན་གྲོང་པ་ཞིག་ཡིན་ན། གཡག་ཞིག་གི་ཀོ་ཞིག་ཡོད་ན་ལེ། དེ་བོ་ཅོབ་ར་ཞིག་ཡོང་འདུག་ཟེར་ན་དེ་བོ་བ་སྟེ་བོ་ཤེས་ལེ། ཅི་ཟེར་ན་གའུ་ཀོ་ཤི་ཀ་ནུན་ཡོད་ཀག་དེ་བོ་ས་ཟ་བཏང་ནོག་ཟེར་ཏེ་ལེ། དེ་ནས་དེ་ན་ཙོགས་དག་ས་ཉེ་རང་མོ་ལ་ཙོགས་ལ་ཡང་ཁོང་ལ་ཁར་ཇི་ཞིམ་པོ་ཞིམ་པོ་ཚང་མ་ཀ་ན་མེད་ཁྱོང་དགོས་སྲིད་ཀྱག་ད་ཁྲུལ་ཙོགས་དེ་ཟུག་ཙོགས་ཧ་ལེ། བིལ་ཀུལ་ཇུ། ཀ་ས་ཀ་ས། བིལ་ཀུལ་ཁོང་ནི་ཕུས་ཀ་ཕིང་དགོས་ཤེས་ལེ། ཕུས་ཀ་ཟེར་ཤེས་པ་ལེ། ཀ་ས་ཀ་ས། ཤ་དགོས་ཤེས་ཉེ་རང་ལེ། མར་དགོས་ཤེས་ལེ། ཁྲུལ་དགོས་ཤེས་ལེ། ཕེ་དགོས་ཤེས་ལེ། ངམ་པེ་དགོས་ཤེས་ལེ། དེ་ཚང་མ་ཅི་དགོས་ས་ཚང་རིག་བཏང་དགོས་ཤེས་ལེ། དེ་ནས་མི་མུ་ལ་ཟིམ་རྒྱལ་ལ་རིག་གི་པེ་ནེ་ཙེ་བི་རིག་བཏང་ནོག་ལེ། ཡང་ཐུ་གོ་ནེ་པེ་ནེ་ཡང་བཏང་མ་ནོག་ལེ། ང་ཆུན་ཟ་ནེ་ཨི་བོ་མཐོང་ཤེས་ཅན་ལེ། ཧྲག་པ་ཟུམ་ཅན་ལེ། མུ་སུལ་མཱན་ཡོང་ན་ཧྲག་པ་སོན་ཏེ་ཟུམ་དེ་བོ་ཤེས་ཉེ་རང་ལེ། མུ་སུལ་མཱན་ཡོང་དུ་ཁོ་ཧལ་ཧལ་ཅོ་དེ་ཟ་ནོག་ཟེར། པ་ཊ་ཝ་རི་བོ་བོ་ཊོ་ཞིག་ཡོད་ན་ཧིན་དུ་ཞིག་ཡོད་ན་དེ་ནས་ཧྲག་པ་ས་དེ་བོ་ཤེས་ཉེ་རང་ལེ། དེ་ཟུག་ཟུལ་མོང་ཅན་ལེ། ཀ་ས་ཀ་ས་ཀ་ས། ཁག་ཅན་འདི་ཀ་བོ་ཨི་ཏུ་ར་ལེ། ཨི་ཙོགས་ལི་ཌར་གུན་ནི་གལ་ཏེ་མི་གུན་ལ་དེ་དུས་ལ་ཧ་གོ་མ་བཅུག་སྤིན་ན་དེ་ནི་མ་ན་ཨ་ཟུག་ཡོད་པིན། ཁོང་ནི་མ་ཧྲན་ཏེ་ཨི་ཙོགས་གུན་མ་ནི་བདེན་པ་རང་ལ་སྐྱ་ལ་ཅོས་བསམ་ཁན་འགྲིག་པར་རེ་ཨི་ཏུ་ཡོང་ར་བ་ལེ། དེ་ཟེར་ན་ཟུ་ལུམ་ཡོད་ཀྱི་དེ་ཁོ་པབ་ལིག་ལེ། ཉལ་བ་ཅན་གུན་ན་ལེ། སར་ཀ་རི་ཕྱོགས་ནས་སར་ཀ་རི་མུ་ལ་ཟིམ་གུན་ནི་ཕྱོགས་ནས་ལེ། ཅོབ་ར་སི་གུན་ནི་ཕྱོགས་ནས་ལེ། ཡ་མུ་ཤི་གུན་ནི་ཕྱོགས་ནས་ལེ། དེ་མུ་ཤི་ནང་དེ་ཟུ་ལུམ་བོ་མེད་ཁན་ཅ་ལ་ཨ་བ་བང་རྒྱལ་གུན་ནི་མ་རྒྱལ་ལ་ལ་ཤོ་ལེ། ཀ་ས། ཀ་ས་ལེ། དེ་ནས་བ་ཀུ་ལ་རིན་པོ་ཆེ་གུན་ནི་དེ་ནས་ཡོན་ཏན་ནི་ཐོག་ཨང་ཕྱག་ལས་མཛད་མོལ་ཁན་ཡང་མོལ་འདུག་ཨ་བ་ལེ་ཅི་བ་ཀུ་ལ་རིན་པོ་ཆེ་གུན་ནི་མ་ཁས་ཁར་ཀ་ཟུག་ཞིག་ཅི་མཛད་དེ། ཏན་ཏན་ནི་ནོག་ལེ། བ་ཀུ་ལ་རིན་པོ་ཆེ་མཛད་ཅེས་སི་ལ་སོ་དེ་ཟུག་ནོག་ལེ། བ་ཀུ་ལེ་བསོད་ནམས་དབང་རྒྱལ་ཡིན་ཞིག་ཡ་བསོད་ནམས་ཚེ་རིང་ཡིན་ཞིག་དེ་བས་ལས་བཅུ་ཅོས་སང་བ་ཀུ་ལེ་ཉེ་རང་ལེ་ལས་གཅིག་ཅོས་ན་དེ་བ་ཨ་སར་མ་ཡོད་དེ་ནོག་ལེ། ག་མོ་ཞིག་ག་བ་ཀུ་ལེ་སྐྱོད་དེ་ཞལ་ཏ་སལ་ན་མི་20ཟུམ་མན་ལེ། ཡང་ཅིག་ཅིག་ཅ་ན་ལེ་མི་གཉིས་མ་ནི་མི་ཟུམ་ལེ། དོ་བ་ཀུ་ལ་རིན་པོ་ཆེ་གུན་ནི་མཛད་ཁན་བོ་ཨ་སར་ཆེ་ཡ་ཡོད་དེ་ནོག། ཀ་ས། བ་ཀུ་ལ་རིན་པོ་ཆེ་དབུ་སྐྱོང་གྱུར་པ་དེ་ནི་ཁོང་ཨ་མ་ནི་པུ་ར་རྩི་ཡད་ཀྱག་མི་གང་། ཁོང་ཨ་རྩི་ཅན་ལེ། ཁོང་ལི་ཌར་སོང་པ་རྩི་ཅན་ལེ། དེ་ཡང་མི་སི་ཁ་ན་ང་ཅན་ཅིག་ལེ། ཀོང་རེས་ཨེ་ཟེར་རིན་ཅིག་ཡོང་ས། ཀོང་རེས་བི་ཟེར་རིན་ཅིག་དང་ཡོང་ལེ། བི་ཟེར་ཁན་བོ་ཨེ་བ་ཀུ་ལེ་ཁུན་དུ་ནི་པར་ཊི་ཨ་རྩི་ཅན་མ་ནི་མ་ནི་རྩི་ཅན་མ་ལེ། འཛིང་མོ་བཏང་ཅན་ལེ། ནོལ་རྒྱག་བཏང་ཅན་ལེ། མདང་དེ་ནི་དུས་ལ་སི་ཡ་སད་ཟ་ནི་དེ་ནི་ཀྲོང་ཀྲོང་པེ་ནེ་སྐྱ་ལ་ཁྱོང་འདུག་ཟེར་འདུག་པ་ལེ། དེ་ཟ་ནའང་ཡང་མི་གུན་ནི་བོ་ཊར་གུན་བོ་ཊ་གུན་རང་མདུན་ལ་ཁྱོང་ཅེས་སི་ཕི་ཡ་ལི་ཌར་གུན་ནི་ཅི་ཏོང་རིག་བཏང་ཅེས་སི་སྲོལ་ཡོང་ན་ཡ་དེ་ན་ཚོ་ལེག་ཅར་བོ་བཏང་སེ་སྐྱོད་ཚར་ལ་ནོག། ལེག་ཅར་ཡང་བཏང་ནོག་ལེ། དེ་དང་ཅི་ཏོང་བཏང་ནོག་ལེ། བཏང་ཐོང་ཤེས་སན་ལེ། མ་ནི་མར་པག་བུ་བཏང་ཅེས་ཉེ་རང་ལེ། ལི་ཌར་གུན་གྲོང་པ་ཚང་མ་མར་པག་བུ་རེ་རེ་བཏང་ཐོང་ཤེས་སན་ལེ། དེ་ལ་ནི་ དེ་ནི་ཡུལ་ཙོགས་སེ་བཏང་ཅེས་སི་ཚིར་ཀའང་དེ་རིང་ཡོང་ཁན་སོ་མེག་མ་ནོག། སོ་མ་ཅིག་མ་ནོག། ཀ་ས་ཀ་ས། འོ་དེ་བོ་ཟེར་ཆེན་ལོ་དང་ཀོང་རེས་སི་མར་བཏང་སེ་སོང་། དེ་རིང་ཉེ་རང་ལེ་ཨེན་སི་སི་མར་བཏང་སེ་སོང་། དང་ཀོང་རེས་སི་མགྲོན་བཏང་། དེ་རིང་ཨེན་སི་མགྲོན་བཏང་སེ་ཁན་དེ་ཙ་ན་ཡོང་འདུག་ལེ། པཎ་ཌིཏ་ནེ་རུ་གུན་གོ་མ་ལ་དྭགས་ལ་སྐྱོད་དེ་དེ་ཟ་ནེ་གོ་མ་ལ་དྭགས་ལ་པར་ཊི་ཅོས་ཀྱག་པ་དང་སི་ཡ་སད་དེ་གོ་མ་རང་པར་ཊི་བོ་ནེ་ཤ་ནལ་ཀོན་ཕ་རེན་སི་ཅོས་ཀྱག་པ་ལ་ལེ། ནེ་རུ་གུན་ཤེག་ཨབ་དུལ་གུན་སྐྱོད་དེ་48དེ་ཟུག་ཤེ་ན་དེ་བོ་ཨི་ཏུ་མེད་དོ་ཨ་བ་ལེ། དེ་ཟ་ནེ་ཨི་ཏུ་རག་ལེ། པཎ་ཌིཏ་ནེ་རུ་ལེ་ཡ་སྐྱོད་ལེ། པཎ་ཌིཏ་ནེ་རུ་ཧེ་མི་ལ་སྐྱོད་ལེ། ཕྱག་འཚལ་རུ་ཁོང་དོན་ཛར་དོན་ལེ། བ་ཀུ་ལེ་མ་སྟབས་ཅན་ཡོང་འདུག་ལེ། རིན་པོ་ཆེ་བ་ཀུ་ལེ་ཅི་མོ་ལ་རྩི་རུག་ལེ། ངས་ཉེ་རང་ཨི་བོ་ཞུན་ལེ། དཔེར་ན་ལྡི་ལི་ན་ལ་དྭགས་བོད་བི་ཧར་ལ་དྭགས་སི་མིང་ང་དགོན་པའི་ས་ཆ་ཐོབ་ཏེ་ནོག་པ། དེ་བོ་བ་ཀུ་ལེ་བཀའ་དྲིན་ལ་ཐོབ་ཏེ་ལེ། ཅི་ཟེར་ན་བ་ཀུ་ལེ་ན་པཎ་ཌིཏ་ནེ་རུ་མ་ཉེ་མོ་ཏེ་ལེ། པཎ་ཌིཏ་ནེ་རུ་བ་ཀུ་ལེ་པ་ཀ་བླ་མར་ཟེར་ཏེ་ལེ། དེ་བ་ཀུ་ལེ་ཞུ་ཅེས་པའི་ཞུ་སྟེ་དེ་ས་ཆ་བོ་ཐོབ་ཏེ་ནོག་ལེ། ཀ་ས་ཀ་ས། དེ་ན་ཚོ་ང་ཏི་ཨི་ཀ་མཚན་ཉིད་སློབ་གྲྭའང་པེས་ཀྱག་བ་ཀུ་ལ་རིན་པོ་ཆེ་ནང་ང་ཟུག་གུན་ནི་ཨོང་ལེ་ཇུ། མཚན་ཉིད་སློབ་གྲྭའི་ནང་ན་གཉིས་ཡོད་དེ་ནོག་ལེ། མཚན་ཉིད་སློབ་གྲྭ་གང་བྱུང་མང་བྱུང་པེ་ཏེ་མ་ནོག་ལེ། བོད་ལ་རྒྱ་མི་གུན་ནི་བོད་དེ་དགོན་པ་བོད་དེ་ཆོས་ར་ཚང་མ་བཤིག་སྟེ་བུར་བ་ཅོས་པ་སང་ང་ཏང་ཕྲུ་གུ་མང་པོ་དེ་རུ་ཆོས་ལབ་པ་ལ་ཡོན་ཏན་ལབ་པ་ལ་ནང་པའི་ཆོས་ལབ་པ་ལ་ཆ་ནོག། དེ་ཚང་མ་མེད་ཁན་ཆ་ན་མཉམ་པོ་དེ་ནས་ཨེ་ནི་ཞུ་བ་ཕུལ་ཁན་ལའང་ཞུ་ས་ཐོབ་སྟེ་དེ་ནས་པཎ་ཌིཏ་ནེ་རུ་དེ་གུན་ལ་ཞུས་ཁག་ལེ། དེ་ཞུས་ཏེ་དེ་ནས་མཚན་ཉིད་སློབ་གྲྭ་གུན་ནས་ཐོབ་ལེ། ཅི་ནང་མ་ནང་ད་དག་ས་ཡུ་དེ་ནས་ང་ཏང་མ་ཡུ་ནི་ཝར་སི་ཊི་ཙོགས་ཤིག་ལ་ད་འདི་རིང་དུས་ལ་ད་དེ་བི་ཀ་ནས་བཞག་སེ་དག་ས་ཨ་བ་ལེ་ཀ་ཟུག་མོལ་ལ་མཛད། ང་ཏང་བོ་ཊི་སྐད་ཡིག་པའི་ཕི་ཡ་དེ་རིང་མ་ཞབས་ཏོག་མང་པོ་ལ་དྭགས་ནས་ཞུས་ཡོད་ན་དེ་ནས་མཚན་ཉིད་སློབ་གྲྭ་གུན་ཨིན་འགྲོ་ཨ་ལ་ལེ། ཨིན་ཨིན། ཁོང་ནི་མང་པོ་སློབ་ཕྲུག་མིང་སྐྱག། དེ་ནས་ཨ་བ་ལེ་མི་ཚེ་ནང་ཨི་མཉམ་པོ་ང་འགྲུལ་ཅེས་པའི་ཀ་ནས་ཨི་ལས་པོ་ཅོ་ཅེས་པོ་ང་མ་སེམས་པ་སྐྱིད་པོ་ཡོང་ཟེར་ཁན་ཅིག་ཀའུག་ཞིག་ཨི་ཏུ་རག་ལེ། ཅི་ཟེར་ན་ཕྱག་ལས་ཨི་ཙམ་མང་པོ་ཞིག་མཛད་དེ་སྟིང་ནས་ལེ། ངས་ང་རང་ཕྱོགས་ནས་ཞུས་ན་ལེ། ངའི་མི་ཚེ་ན་ང་རང་པར་སོ་ནལ་ལའིཕ་སུམ་བཞི་ཞིག་བཅོས་པིན་ལེ། ཀ་བོ་ཉེ་རང་ལེ་ཤེས་བསམ་པའི་ནང་འཁོར་བ་ལ་ཁག་པོ་ནོག་ལེ། བོ་ཊི་སྐད་ཅིག་ཐོབ་དགོས་ཤེས་རག་ཟེར་ཏེ་ངས་ཟེར་པིན་ལེ། ང་ནང་ངའི་ཧི་མ་ལ་ཡ་ཚོགས་པའི་ལེ། ང་ཞའི་ཁ་ནས་དག་ས་ཀི་ཏབ་ཡོད་ལེ། ས་བུད་ཡོད་ཉེ་རང་ལེ། བོ་ཊི་སྐད་ཅིག་ནང་དེ་ན་བོད་དེ་རང་དབང་པའི་མ་མང་པོ་ལ་བཅོས་པིན་ལེ། དེ་བོ་བཅོས་ཏེ་མ་ནེ་སེམས་པའི་ནང་དགའ་མོ་རག་ལེ། དག་ས་ང་རང་ང་ཡིན་ནི་ཆ་ཟ་ནེ་ཟངས་མདོག་དཔལ་རི་ཡ་ཆ་ལེ། ཟངས་མདོག་དཔལ་རི་སྐུ་ནོག་ལེ། རྒྱ་གར་གང་པོའི་ནང་ཨེ་ཟུག་སྐུ་ཞིག་མཛེས་པོ་ཞིག་བྱིན་རླབས་ཅན་ཞིག་མ་ནེ་མེད་འགྲོ་ལེ། ཡོད་ན་གཅིག་གཉིས་ཤིག་ཡོད་འགྲོ་ལེ། ཀ་ས་ཀ་ས། མཇུག་པའི་ཀ་ཡང་ཁག་ཅན་འདི་ཀ་བོ་ཉེ་རང་མོལ་ལེན་བསམ་མ་ན་ཀ་བོ་ཞིག་མོལ་ལེན་ཇུ་མི་མང་སེ་ཕི་ཡ། ད་ངས་དེ་བོ་བསམ་མ་རག་ལེ། མི་ཀུན་ལ་ཙ་པིག་སེམས་པ་བཟང་པོ་ཆོས་སི་སེམས་ཡོད་མཁན་དེ་ཟུག་གི་པའི་ཀོ་ཤིཤ་ཅོ་ཡིན་བསམ་མ་རག་ལེ། ད་ང་རང་དག་ས་ཟུར་མོ་ཡོང་བསྟན་ཉེ་རང་ལེ། དེ་མ་ནེ་ད་ངས་མང་ཆེ་དེ་བོ་བསམ་མ་རག་ལེ། སྐུ་གསུང་ཐུགས་རྟེན་མང་པོ་བཞེངས་དགོས་ཤེས་ནོག་བསམ་མ་རག་ལེ། ཅི་ཟེར་ན་ཚོགས་བསགས་ཅེས་སི་ཕི་ཡ་སྐུ་གསུང་ཐུགས་རྟེན་རང་ཡིན་ནོག་ལེ། ང་ཏང་ཆོས་ཤིག་ཟིན་ལ་མ་ཎི་བཏོན་ན་ལེ། མ་ཎི་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ཁ་ནས་བཏོན་ཚར་པ་ཚར་ལེ། ད་རྡོ་ཅིག་གི་ཁ་མ་ཎི་ཅིག་བཙོག་ན་ལེ། དེ་མ་ཎི་བཙོག་ཁན་ནི་རྡོ་བོ་ལོ་སྟོང་གཅིག་ཅིག་ཡང་ལོ་ཤིག་ཅན་ཡིན་ནོག་ལེ། ལོ་སྟོང་གཅིག་གི་སྟིང་ནང་མི་ཞིག་གི་སིལ་ཅེས་ནོག། ཨི་བོ་ཅི་ནོག་པ། ཨོཾ་མ་ཎི་པདྨེ་ནོག་ཟེར་ཏེ་སྐུ་གསུང་ཐུགས་རྟེན་བཞེངས་དགོས་ཤེས་རག་བསམ་སྟེ་ང་རང་རེ་བ་ཡིན་པ་ལེ། ད་ང་ཟུར་མོ་ཅིག་བྱས་ཏེ་ཉན་ན་མི་རག་ལེ། ད་ཡིན་ནའང་ཨ་བ་ལེ་འུ་ནི་བཞེངས་སེ་ནོག་པ། ཟངས་མདོག་དཔལ་རི་ཀུན་ཟེར་ར་ཙོགས་ཀུན་མ་ཀ་བོ་མི་རབས་ནས་མི་རབས་ལ་ལུས་ཤེས་མ་ནོག་ཨ་ཇུ། ཀ་ས་ཐུགས་རྗེ་ཆེ་ཨ་བ་ལེ། མ་ན་ད་སྤེ་ར་མ་ད་རུང་མང་པོ་ང་ཏང་ཏང་ཅེ་རག་པ་ཡིན་ནའང་དེ་ནས་ཨ་བ་ལེ་ཙ་པིག་ཐུགས་ངལ་ལ་ཐུགས་རྗེ་ཆེ་ཨ་བ་ལེ། ཇུ་ལེ་ཇུ། ཇུ་ལེ་ཇུ།